ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܘܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܘܗܡܘܢܐ ܝܘܢ ܟܠܘܟܘܢ ܝܬܘܢ ܦܨܝܚܐ ܘܣܠܡܬ ܘܩܒܘܠܐ ܝܬܘܢ ܒܘܣܡܐ ܡܢ ܕܐܢܝ ܚܘܪܙܐ ܕܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܓܘ ܫܘܪܝܐ ܕܚܘܪܙܢ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܣܢܕܢܢ ܘܗܝܪܢܢ ܝܠܗ ܡܝܩܪܐ ܣܪܓܘܢ ܘܪܕܐ ܡܢ ܐܬܪܐ ܕܐܢܓܠܢܕ، ܘܟܠܗ ܒܪܢܡܐ ܕܗܓܝܢܐ ܐܬܘܪܝܐ، ܠܐ ܐܚܟܝ ܐܢ ܚܝܐ ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܗܓܝܢܐ ܐܬܘܪܝܐ.com، ܥܠ page ܕFacebook ܒܫܡܐ ܕܝܢ، ܗܡ ܗܕܐ ܥܠ channel ܕYouTube ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܐܕܝܘܡ. ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܡܝܩܪܐ ܡܘܪܝܣ ܕܠ، ܐܘ ܝܠܗ ܥܒܘܕܐ ܟܫܝܪܐ ܐܘܡܬܢܝܐ، ܘܐܕܝܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠܘܟܘܢ ܦܪ̈ܓܢܢ ܡܘܚܒ̈ܐ ܕܪܝܢ ܫܠܡܐ ܥܠ ܡܝܩܪܐ ܡܘܪܝܣ ܘܩܒܠܢ ܒܫܝܢܐ ܓܘ ܚܘܪܙܐ ܕܐܕܝܘܡ. ܡܝܩܪܐ ܡܘܪܝܣ، ܒܕܪܝܐ ܝܘܢ ܫܠܡܐ ܥܠܘܟ ܡܢ ܓܒܐ ܕܓܢܝ، ܡܢ ܓܒܐ ܕܟܠܗ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ ܘܡܢ ܓܒܐ ܕܟܠܗ ܦܪ̈ܓܢܢ ܩܕ ܐܕܝܐ ܝܢܐ ܥܡܢ ܒܚܙܝܢ ܘܒܫܡܥܝܢ ܝܢܐ. ܫܠܡܐ ܥܠܘܟ ܘܒܫܝܢܐ ܐܬܐ ܠܘܟ ܓܘ ܚܘܪܙܐ ܕܐܕܝܘܡ. ܗܘܝܬ ܪܒܐ ܒܣܝܡܬܐ ܡܝܩܪܬܐ ܓܢܐ، ܒܫܝܢܐ ܒܫܠܡܐ، ܐܘܦ ܐܢܐ ܐܝܬ ܠܝ ܐܝܩܪܐ ܒܝܘܟܘܢ ܘܟܠܗ ܦܠܚ̈ܐ ܕܗܓܝܢܐ ܐܬܘܪܝܐ. ܒܣܝܡܐ ܪܒܐ، ܒܣܝܡܐ. ܐܚܢܢ ܐܝܬܠܢ ܐܝܩܪܐ ܗܡ ܗܕܐ ܒܟܠ ܚܕ ܡܢܘܟܘܢ، ܒܟܠ ܒܢܝ̈ ܐܘܡܬܢ، ܒܟܠ ܥܒܘܕ̈ܐ ܟܫܝܪ̈ܐ ܐܘܡܬܢܝ̈ܐ، ܩܕ ܝܢܐ ܦܠܚܐ ܩܐ ܐܘܡܬܐ، ܠܐ ܦܪܫܘܢܝܐ ܡܢܝ ܝܢܐ، ܐܝܟܐ ܝܢܐ، ܡܘܕܝ ܝܢܐ ܘܒܡܘܕܝ ܐܘܪܚܐ ܦܠܚܐ ܝܢܐ ܩܐ ܐܘܡܬܐ. ܦܪ̈ܓܢܢ ܡܘܚܒ̈ܐ، ܐܪܚܐ ܕܐܝܩܪܐ ܕܐܟܝ ܝܕܥ ܠܘܟܘܢ ܝܠܗ ܡܝܩܪܐ ܡܘܪܝܣ ܕܠ، ܘܐܕܝܘܡ ܚܘܪܙܢ ܝܠܗ ܒܘܬ ܡܬܘ̈ܬܐ ܕܝܢ ܩܕ ܝܢܐ ܓܘ ܛܘܪ ܥܒܕܝܢ ܓܘ ܐܬܪܐ ܕܬܘܪܟܝܐ. ܘܡܝܩܪܐ ܡܘܪܝܣ ܐܨܠܗ ܝܠܗ ܡܢ ܛܘܪ ܥܒܕܝܢ، ܘܐܕܝܘܡ ܛܠܒܚ ܡܢ ܡܝܩܪܐ ܡܘܪܝܣ ܚܕܟܡܐ ܗܩܝ ܠܢ ܒܘܬ ܕܐܢܝ ܡܬܘ̈ܬܐ، ܒܘܬ ܕܟܪ̈ܐ ܒܣܝܡ̈ܐ ܘܫܪܟܐ. ܡܘܪܝܣ، ܡܢ ܩܕܡ ܕܫܪܚ ܠܗ ܚܘܪܙܢ، ܐܦܢ ܕܗܘܝܢ ܠܗ ܚܕܟܡܐ ܚܘܪܙܐ، ܐܦܢ ܕܗܘܝܬ ܐܪܚܐ ܕܝܢ ܚܕܟܡܐ ܓܗ̈ܐ، ܐܝܢܐ ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܘܟ ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ ܦܩܘܕ. Okay، ܡܫܪܚ ܗܕܟܐ. ܐܢܐ ܝܠܗ ܫܡܝ ܡܘܪܝܣ، ܟܐ ܐܡܪܝ ܠܢ ܡܘܪܝܣ ܒܝܬ ܡܠܟܐ ܚܢܐ ܒܣܘܪܬ. ܝܥܢܝ ܒܝܬ ܡܠܟܐ ܚܢܐ. ܐܢܐ ܒܪܝܐ ܝܘܢ ܓܘ ܛܘܪ ܥܒܕܝܢ، ܓܘ ܡܬܐ ܕܐܪܟܚ، ܓܘ ܛܘܪ ܐܝܙܠܘ، ܛܘܪ ܐܝܙܠܐ ܟܐ ܐܡܪܝ ܠܗ ܒܣܘܪܬ. ܐܝܬ ܬܡܐ، ܓܘ ܛܘܪ ܐܝܙܠܘ ܐܝܬ ܬܡܢܝܐ ܡܬܘ̈ܬܐ، ܟܠܗ ܣܘܪ̈ܝܐ ܝܘܢ. ܟܐ ܡܗܡܙܡܝ ܒܣܘܪܬ، ܠܗܓܐ ܡܥܪܒܝܐ، ܠܗܓܐ ܕܛܘܪ ܥܒܕܝܢ. ܐܝܬ ܟܡܐ ܕܝܪ̈ܐ ܓܘ ܛܘܪ ܐܝܙܠܐ، ܐܝܬ ܡܪܝ ܝܥܩܘܒ ܓܘ ܢܨܝܒܝܢ، ܡܪܝ ܐܘܓܝܢ ܓܘ ܛܘܪ ܐܝܙܠܐ، ܐܝܬ ܡܪܝ ܝܥܩܘܒ ܕܩܪܢܘ ܓܘ ܡܬܐ ܕܒܕܒܐ، ܐܝܬ ܕܝܪܐ ܕܡܪܝ ܐܠܝܘ ܓܘ ܡܬܐ ܕܚܒܘܒ، ܘܓܘ ܡܬܐ ܕܝܢ ܥܕܬܘ̈ܬܐ. ܐܢܐ ܐܬܐ ܠܝ ܒ1980 ܠܓܪܡܢ. ܗܠ 37 ܫܢ̈ܐ ܠܐ ܚܫ ܗܘܐ ܠܝ ܠܛܘܪ ܥܒܕܝܢ. ܠܐ ܡܨܢ ܗܘܐ، ܩܡ ܠܐ ܥܒܕ ܗܘܐ ܠܝ عسكرية ܕܬܘܪܟܝܐ، ܡܢ ܗܕܟܐ ܠܐ ܡܨܢ ܗܘܐ ܒܬ ܐܙܠܢ ܬܡܐ. ܩܡ 37 ܫܢ̈ܐ، 37 ܫܢ̈ܐ، ܚܫ ܠܝ ܗܝ ܓܗܐ ܩܕܡܝܬܐ ܠܛܘܪ ܥܒܕܝܢ ܠܡܬܐ ܕܝܢ. ܚܙܝܐ ܠܝ ܪܒܐ ܡܫܘܚܠܦܬܐ. ܦܝܫ ܗܘܐ ܠܗ ܓܘ ܡܬܐ ܕܝܢ ܒܠܟܐ ܬܠܬܝ ܟܠܦܬ̈ܐ ܣܘܪ̈ܝܐ. ܘܐܝܬ ܗܘܐ ܠܢ ܐܘܦ ܐܚܢܢ ܚܙܡܢ̈ܢ ܬܡܐ. ܒܣ ܒܝܬܐ ܕܝܢ ܣܦܝܩܐ ܝܗܘܐ، ܠܝܬ ܗܘܐ ܐܢܫ̈ܐ ܓܘܗ. ܘܒܥܝܢ ܐܡܪܢ ܚܕ ܡܢܕܝ ܐܚܪܢܐ، ܐܬܐ ܗܘܐ ܠܗ ܒܫܘܪܝܐ ܕ2000، ܪܫܢܐ ܕܬܘܪܟܝܐ ܠܣܘܝܕܢ، ܘܬܡܐ ܡܗܡܙܡ ܗܘܐ ܠܗ ܓܘ ܦܪܠܡܢ ܕܣܘܝܕܢ، ܐܡܝܪܗ ܣܘܪ̈ܝܐ ܐܬܘܪ̈ܝܐ ܡܨܝ ܕܥܪܝ ܠܡܬܘ̈ܬܝܗܝ. ܒܬܪ ܡܢ ܕܐܝܐ ܩܪܝܬܐ ܕܪܫܢܐ ܬܘܪܟܝܐ، ܐܢܝ ܡܬܘ̈ܬܐ ܥܒܝܕ ܠܗܘܢ ܫܘܬܦܘܝܬ̈ܐ ܩܐ ܩܘܝܡܐ ܕܡܬܝܗܝ. ܥܒܝܕ ܠܗܘܢ ܫܘܬܦܘܝܬ̈ܐ ܘܕܥܪ ܠܗܘܢ ܠܐܬܪܐ. ܐܝܬ ܪܒܐ ܗܕܝܐ ܡܢܝܗܝ ܟܐ ܦܝܫܝ ܫܒܥܐ ܬܡܢܝܐ ܝܪ̈ܚܐ ܟܐ ܚܝܝ ܬܡܐ ܓܘ ܡܬܐ ܕܝܗܝ. ܥܒܝܕ ܠܗܘܢ ܒܬܘ̈ܬܐ ܚܕܬ̈ܐ ܘܗܢܐ ܥܒܝܕ ܠܗܘܢ تعمير ܟܐܡܪܝ ܠܗ، ܝܥܢܝ ܥܒܝܕ ܠܗܘܢ ܚܘܕܬܐ ܚܕܬܐ ܩܐ ܒܬܘ̈ܬܐ ܕܝܗܝ ܘܟܐ ܚܝܝ ܬܡܐ. ܘܐܢܐ ܐܝܬ ܠܝ ܚܕ، ܡܐ ܟܐܡܪܝ ܠܗ مرق، ܝܥܢܝ ܡܘܚܢܝܐ ܝܘܢ ܩܕ ܓܪܫܢ ܗܕܟܐ ܫܟܠ̈ܐ ܘܒܝܕܝܘܗ̈ܬܐ ܡܢܕܝܢ̈ܐ، ܟܐܡܪܢ ܝܥܢܝ ܒܠܟܐ ܐܝܬ ܐܢܫ̈ܐ ܡܢ ܥܡܐ ܕܝܢ ܠܐ ܡܨܝ ܕܐܬܝ ܠܐܬܪܐ. ܟܐ ܓܪܫܢ ܗܕܟܐ ܒܝܕܝܘܗ̈ܬܐ ܘܫܟܠ̈ܐ ܘܡܢܕܝܢ̈ܐ ܟܐ ܦܪܣܢ ܓܘ Facebook. ܗܐ، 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 ܗܐ. ܪܒܐ ܫܘܠܐ ܫܦܝܪܐ ܥܒܕܐ ܝܘܬ، ܘܐܢܝ ܫܟܠ̈ܐ ܘܐܢܝ ܒܝܕܝܘܗ̈ܐ ܒܚܙܝܐ ܝܘܚ، ܘܦܪܡܘܝܐ ܝܘܚ ܩܕ، ܘܒܪܓܫܐ ܝܘܚ ܩܕ ܝܢܐ ܕܟܪܐ ܪܒܐ ܒܣܝܡܐ، ܩܕ ܝܘܬ ܓܘ ܐܬܪܐ، ܘܩܕ ܡܒܣܘܡܐ ܝܘܬ ܓܘ ܐܬܪܐ، ܘܒܥܝܬ ܡܚܙܬ ܠܗܘܢ ܐܢ ܡܬܘ̈ܬܐ، ܐܢ ܕܟܪܐ ܒܣܝܡܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܡܚܕܝܘܟ ܪܒܐ ܫܢ̈ܐ ܠܐ ܝܢܐ ܗܘܝܐ ܬܡܐ ܘܡܘܚܢܝܐ ܝܢܐ ܡܢ ܕܐܢ ܡܬܘ̈ܬܐ، ܡܢ ܕܐܢ ܛܘܪ̈ܢܐ، ܘܡܢ ܕܐܢ ܡܝ̈ܐ ܘܟܠ ܡܢܕܝ. ܡܘܪܝܣ، ܝܥܢܝ ܦܩܠܝܬܘܢ ܠܝ، ܠܥܙܐ ܡܕܢܚܝܐ ܠܐ ܝܕܥܢ ܪܒܐ، ܝܥܢܝ ܠܥܙܐ ܕܝܝ ܝܠܗ ܠܥܙܐ ܕܛܘܪ ܥܒܕܝܢ ܝܕܥܝܬܘܢ ܠܗ. ܥܒܝܕ ܠܝ ܟܡܐ ܒܝܕܝܘܗ̈ܬܐ، ܐܝܐ ܡܪܕܘܬܐ ܕܝܢ ܡܢ، ܚܫ ܠܝ ܠܡܬܐ ܚܙܐ ܠܝ ܒܟܬܬ̈ܐ ܟܐ ܦܠܚܝ ܓܘ ܐܪܡܘܢܬܐ، ܐܪܡܘܢܬܐ ܟܐ ܐܡܪܝܬܘܢ ܠܗ؟ ܐܪܡܘܢܝܬܐ. ܐܪܡܘܢܝܬܐ، ܗܐ، ܐܪܡܘܢܬܐ، ܗܐ. ܐܪܡܘܢܝܬܐ ܟܐ ܥܒܕܝ ܡܝ̈ܐ ܚܡܘܨܐ ܩܐ ܙܠܛܐ ܘܗܕܟܐ ܡܢܕܝܢ̈ܐ ܡܢܝܗܝ. ܓܪܫ ܠܝ ܚܕ ܒܝܕܝܘ ܒܠܟܐ 7، 8 ܩܛܢܝܬ̈ܐ دقيقة. ܥܒܝܕ ܠܝ ܓܘ Facebook، ܐܢܫ̈ܐ ܪܒܐ ܚܕܝ ܠܗܘܢ ܒܕܐܘܐ. ܝܥܢܝ ܐܝܬ ܪܒܐ، ܐܝܬ ܠܢ ܥܠܝܡ̈ܐ ܪܒܐ ܐܟܐ ܡܘܢܫܝ ܠܗܘܢ ܐܢܝ ܡܢܕܝܢ̈ܐ ܬܡܐ. ܐܘ ܚܫ ܠܝ ܠܟܪܡܢ̈ܐ ܟܐ ܩܛܦܝ ܥܢܒ̈ܐ. ܟܐ ܥܒܕܝ ܠܗܘܢ، ܡܐ ܟܐ ܐܡܪܝܬܘܢ ܠܗܘܢ، ܐܚܢܢ ܟܐ ܐܡܪܚ ܐܦܫܘܬܐ. ܐܚܬܘܢ ܡܐ ܟܐ ܐܡܪܝܬܘܢ؟ ܐܚܢܢ ܟܐ ܐܡܪܚ ܟܫܡܝܫ، ܗܝ ܚܒܪܐ ܝܠܗ ܬܘܪܟܝܐ، ܟܣܕܝܢ ܗܘ ܚܒܪܐ ܡܦܠܚܝ ܠܗ، ܗܐ. ܟܫܡܝܫ، ܩܐ ܣܬܪܐ ܩܕ ܕܚܠܝ ܠܗܘܢ. ܗܐ، ܗܐ. ܐܕܝܐ ܒܚܫܒܢ ܡܛܐ ܠܗ ܥܕܢܐ ܕܩܕ ܡܚܙܚ ܚܕܐ ܒܝܕܝܘ ܟܪܝܬܐ ܩܕ ܡܝܩܪܐ ܡܘܪܝܣ ܫܘܕܪܐ ܠܗ ܩܬܢ، ܘܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܚܙܚ ܠܗ ܒܝܕܝܘ ܩܕܡܝܐ، ܘܡܢ ܒܬܪ ܗܕܐ ܕܥܪܚ ܘܗܘܚ ܥܡܘܟܘܢ ܦܪ̈ܓܢܢ ܡܘܚܒ̈ܐ، ܦܘܫܘܢ ܥܡܢ، ܒܪܫܚ ܠܚܕܐ ܡܢܝܚܬܐ ܟܪܝܬܐ. ܥܠ ܛܘܪ ܥܒܕܝܢ. ܒܬܪ ܡܢܝ ܩܘܝܘ ܘܙܝܘܬܘܝܘ. هناك شمطي وهناك دوبل، ܗܢܐ ܩܛܦܝܘ ܘܥܢܒ̈ܐ ܩܛܘܦܘ ܟܡܢܝ. ܩܛܘܦܘ، ܐܝ. ܐܘܟܝ. لحظة، ܡܢ ܟܘܣܝܡܬ؟ ܥܘܕܘ ܒܕܝܠܢ ܒܘܙܝܘܬܘ. ܕ3020. ܘ20. ܥܢܒ̈ܐ ܕܕܪܝܣܘܢܝ. ܥܢܒ̈ܐ ܕܕܪܝܣܘ. ܘܫܠܘܐ ܕܓܪܒܢܐ. ܐܬܘ ܡܘܪܝܣ ܘܚܢܐ ܘܝܘܚܢܢ ܘܐܚܘܢܝ ܘܐܝܢܘܪܐ ܘܐܝܒܣܢܐ. ܐܬܘ ܠܥܝܒܘܢܐ ܝܠܢ ܟܡܝܢܐ ܒܚܝܪܬܝܬܘ. ܘܬܘܕܝ ܐܠܟܘ، ܐܢܘ ܘܙܝܘܬܘ ܡܝܕܐ ܥܬܝܩܘ، ܡܪܕܘܬܘܢܘܝܘ، ܕܒܒܝܕܢ، ܕܓܕܝܕܢ، ܡܝܩܡ ܕܡܙܝܬܝܘܝܘ، ܘܚܕ ܟܬܘܐ ܥܘܡܪܐ ܕܚܙܐ ܠܗ، ܟܘܕ ܥܘܙܝܘܬܘ ܡܢܝܘ، ܘܚܕ ܠܐ ܚܙܐ ܠܗ ܣܟܘ ܒܝܢܐ ܠܗ، ܝܥܢܝ، ܝܕܥܬܘ ܒܡܝܕܢܘ ܝܘܠܘ. ܠܚܕܘ ܟܠܝ ܟܙܝܢܘ ܚܢܝ، ܐܝ ܣܡܝܪܐ ܡܟܣܝܡܘ. ܣܡܝܪܐ. ܐܝ ܡܓܪ ܪܘܚ ܘܩܬ ܬܡܘ ܗܬ. ܗܐ. ܐܢܐ ܩܕ ܗܢܘ ܡܫܛܘܚܘ ܝܘܠܘ؟ ܐܝ، ܗܢܘ ܚܨܠܢܐ ܟܝܟܐ ܕܢܘܫܬܝ ܚܝܦܘ. ܐܗܐ. ܐܝ، ܗܘ. ܣܝܡܬܐ ܚܘܨܠܝܘܬܐ ܡܢ. ܐܝ، ܗܘ ܚܨܠܢܐ. ܝܥܢܝ ܡܘ ܣܘܓܠܘ ܟܘܐ ܚܘܨܠܬܘ. ܐܝ، ܟܘܐ. ܗܝܕܝ. ܟܡܐ ܝܘܡܐ ܓܢܫܦܝ ܐܪܟܐ ܝܠܕܙ، ܣܡܝܪܐ؟ ܚܡܫܬܐ ܝܘܡܐ. ܚܡܫܬܐ ܝܘܡܐ ܓܢܫܦܝ. ܐܝܕܝ ܕܘܬܝܬܘ ܠܘ ܩܪܘܫܬܐ ܡܢ. ܐܝ. ܩܪܘܫܘ ܟܡܢ ܠܘ؟ ܐܝ، ܩܪܘܫܘ ܟܡܢ. ܐܝ. ܩܪܘܫܝ، ܡܝܡܘܢܝ. ܐܘܟܝ، ܬܘ. ܐܢܐ ܡܚܨܠܢܐ. ܘܠܐ ܡܘܬܝܢܐ ܕܟܪܣܝܐ. ܐܝܕܝ ܢܣܐ ܣܡܠܘܟ ܫܘܠܢ̈ܐ ܘܢܩܘܬܐ ܓܠܒܐ. ܐܠܘ، ܠܐ ܓܠܒܐ، normal. ܡܝܩܢ 15 ܣܡܠܝ ܫܘܠܢ̈ܐ. ܒܪ ܡܨܝܬ ܗܘܐ ܠܟܝ ܢܩܝܘ؟ 4، 5 ܝܠܗ. ܕܘ ܟܪܟܘܫ ܡܨܝܬ ܗܘܐ ܠܟܝ ܢܩܝܘ؟ ܢܩܐ ܚܪܬܐ ܕܘ ܟܪܟܘܫ ܡܨܝܬ ܗܘܐ ܠܟܝ؟ ܐܗܐ ܒܫܟܪ ܙܘܪܘ. ܘܕܪܟܐ ܒܫܘܠܐ ܕܓܪܒܢܐ. ܐܝ، ܒܫܘܠܐ ܕܓܪܒܢܐ. ܐܫܩܕ ܠܐ ܝܘܡܐ ܕܝܒܐ، ܐܟܐ ܟܐ ܒܫܢܐ ܝܥܢܝ، ܛܘ. ܐܘܟܝ، ܬܘܕܝ. ܐܝ، ܗܬܘ ܡܢ ܟܡܐ ܝܬܘ؟ ܒܣܢܐ ܡܢ ܟܡܐ؟ ܐܕܝܘܡ ܡܬܐ ܬܠܘܬܘ ܝܬܘ ܡܢ ܨܦܝܬܘ. ܐܝ؟ ܐܘܠ ܢܩܐ ܟܬܝܢܘ ܕܪܟܐ ܕܐܢܝ، ܡܘܡܕܐ، ܠܘܙܝܘܬܘ. ܢܩܐ ܟܬܝܢܘ ܢܥܡܬܘ ܟܠܥܘܢܘ ܟܘܬܠ ܒܘܠܝ ܕܣܝܡܝܡܐ، ܒܣ ܗܘܚܐ ܒܘܫ ܟܠ ܟܘܣܡܝ ܦܥܝܢܐ ܓܠܒܐ ܡܝܕܘܢܐ. ܓܠܒܐ، ܝܥܢܝ، ܢܩܢܐ، ܟܠܗ ܫܘܓܠܘ ܓܠܒܐ ܠܘܙܝܘܬܘ، ܝܥܢܝ، ܟܠܗ ܫܡܘܢܣܬܐ ܓܠܒܐ ܓܠܘܙܡܝ ܠܦܝܢܢܐ، ܥܠ ܐܘܚܣܬܐ، ܓܠܒܐ ܠܒܝܩܝܬܘܢ ܘܠܘܡܕܐ ܕܝܠܦܘܢ ܓܠܒܐ ܒܣܝܡܘ ܝܘ، ܗܘܐ ܒܣܝܡܬܘ ܫܠܘ ܝܘ. ܗܝ ܒܣܝܡܐ ܝܠܗ. ܝܘܚܢܢ؟ ܗܝܕܪ ܒܚܙܐ ܠܘܟ ܒܬܪ ܟܬܘ. ܫܠܡܐ، ܐܬܝܢܐ ܠܟܪܡܬܟܘ، ܚܙܝܢܢܟܘ، ܒܫܝܢܐ، ܒܟܘܣܝܡܝ، ܒܫܝܢܐ، ܒܫܝܢܐ، ܒܫܝܢܐ. ܘܚܟܝ ܟܠܚ ܟܘܡܐ ܥܡܪܐ ܫܪܘܠ؟ ܡܢ ܫܪܘܠ ܝܘܟܬܢܝܐ. ܒܠܫܝܒܐ. ܒܠܫܝܒܐ. ܥܠܘ ܚܝܪ، ܥܠܘ ܚܝܪ. ܐܢܐ ܩܐ ܠܚܕܘ ܗܬܘ ܒܣ ܓܘ ܡܙܝܬܬ ܡܢ. ܬܥܒܢܐ ܟܠܗ ܥܠܘܟ ܝܥܢܝ. ܐܝ، ܝܠܐ. ܕܐܬܚ ܠܘ ܝܐ ܩܝܕܝ ܟܬܝܐ. ܘܡܕܐ ܕܩܛܦ ܠܘܟ ܟܠܗ، ܗܘܢ. ܗܘ ܫܘܓܠܐ ܒܡܝܐ. ܐܝ، ܛܘܒܐ ܠܘܟ. ܡܪܙܐ ܫܠܘܡܘ. ܐܗܠܐ ܘܓܠܐ ܒܡܘܪܝܣ. ܡܟܘܣܝܡܐ ܬܘ ܚܡܢ. ܬܘܕܝ ܫܩܝ. ܬܘܕܝ، ܬܘܕܝ. ܡܟܘܣܝܡܐ ܬܘ ܚܡܢ. ܒܪܘܟܬܘ، ܒܪܘܟܬܘ. ܒܢܥܝ ܡܠܟܘܣܬܐ ܘܒܡܫܛܘܚܐ ܚܘܣܬܐ ܘܒܚܝܪܬܝܬܘ. ܬܘܕܝ. ܐܢܐ ܩܐ ܡܟܘܣܝܡܐ ܬܘ ܚܡܢ، ܡܪܙܐ. ܡܪܙܐ. ܡܚܟܝ ܠܢ ܟܝܟܐ ܥܠܘܣܝ ܘܬܢܘ ܩܝܘܚܐ ܟܘ ܡܚܬܬܐ ܒܝܢ ܐܡܐ ܝܐ ܥܢܘܢܝ. ܐܢܝ ܥܢܘܐ ܕܕܪܝܣܘܢܐ. ܐܝ. ܨܕܐ ܓܐ ܩܛܡܘ، ܒܘ ܩܛܡܘ ܠܚܘܕܪ ܙܦܝܢܢ ܩܛܡܘ. ܝܥܢܝ ܒܢܕܡܐ ܡܚܬܝܢܐ ܬܪܬܝܬܢܐ ܓܐ ܕܡܝܐ ܘܬܪܬܐ ܕܩܛܡܘ ܢܘܦܬܢܐ ܕܡܝܐ ܡܢܝ. ܐܗܐ، ܘܡܙܝܬܝܬܘܢ ܢܦܐ. ܡܙܝܬܝܢܢ ܟܘ ܢܦܫܘܬܐ ܛܘܝ ܢܬܘܪܢܝ. ܐܢܝ ܢܬܘܪܢܝ، ܡܘܪܝܣ، ܐܢܐ ܩܐ ܡܢ ܕܘ ܡܢܘ ܠܘܟ. ܐܢܐ ܩܐ ܝܕܥ ܟܠܝܘܢ ܘܫܢܘ ܚܕ ܩܕܡ ܡܬܠܝ. ܐܝ. ܢܘܪܡܠ ܐܢܘ ܫܝ ܒܟܪܡܐ ܟܘ ܡܙܝܬܝ، ܗܕܟܐ ܡܛܠܘܟ ܠܪܟܐ ܠܝ ܕܘܪܬܘ. ܒܝܪܚܐ ܕܬܫܥܘܢܐ، ܨܘܢܝܐ ܕܝܢܐ، ܠܐ ܬܫܥܘܣܬܝ ܒܝܪܚܐ ܕܝܘܡܐ ܕܠܘܝܢ ܘܫܫ. ܗܘ ܚܝܘ. ܐܢܐ ܩܐ ܠܐ ܡܓܝܪܢ ܩܝܬ ܒܘܙܐ ܩܘܠܐ ܠܘ ܟܪܡܘܚܬܘ. ܘܚܙܐ ܠܘܟ ܒܪܝܬܘ ܣܕ ܠܐܘܬܐ ܡܬܪܐ ܡܝܠܐ ܬܘܪ ܡܠܢ ܕܘ ܢܪܟܐ ܩܪܝܒ ܒܘܫܝܢܐ ܟܕܪܐ ܥܠܝ. ܐܗܐ، ܐܘܟܝ، ܐܝ ܐܘܟܝ. مسألة ܗܝ ܠܘ ܟܪܡܘ ܪܚܘܩܘ ܝܘ. ܐܢܐ ܩܘܕ ܓܘ ܡܙܝܬܬܐ ܓܡܣܠܩܝܬܘܢ ܠܝ ܓܘܪܘ ܗܘ ܚܕ ܥܠܝ ܓܘܪܘ، ܘܡܫܛܘܚ ܥܠܝ ܓܘܪܘ ܝܥܢܝ. ܘܡܫܛܘܚ ܥܠܝ ܓܘܪܘ ܝܘ، ܐܝ. ܘܒܬܪ ܟܡܐ ܝܘܡܐ ܓܡܝܕܝܬܘܢ ܡܝ ܓܘܪܘ ܓܢܫܦܝ؟ ܕܪܘ ܟܡ ܬܡܢܝܐ ܝܘܡܐ. ܬܡܢܝܐ ܝܘܡܐ. ܐܝ، ܢܘܪܡܠ ܠܘܬܐ ܡܬܪܐ ܡܝܕܐ ܥܝܒܐ ܬܡܢܝܐ ܝܘܡܐ ܟܡܠܝ. ܐܗܐ. ܓܢܫܦܝ. ܐܝ. ܐܘܟܝ. ܐܟܐ ܬܘ ܐܬܝ ܥܢܒܐ ܛܘܝܐ ܘܟܬܘܐ ܒܟܪܡܐ. ܐܝ، ܡܬܝܐ ܩܢܐ ܕܡܝܢܐ ܚܕ ܡܝܩܡ ܕܘܓܠܐ ܝܘ. ܚܕ ܡܝܩܡ ܕܘܓܠܐ ܒܣ ܕܝܣܐ. ܓܘܪܡܢܐ ܕܠܘ ܥܢܒܐ، ܒܫ ܘܝܢܐ. ما شاء الله، ܫܘܓܠܐ ܕܓܡܥܠܐ ܪܒܐ ܝܢܐ. ܚܕ ܚܕ ܢܢ ܓܡܝܕܐ ܬܢܝ ܬܪܝ ܬܪܝ. ܠܐ، ܠܐ، ܚܕ ܚܕ ܝܘ، ܚܕ ܚܕ ܝܘ. ما شاء الله. ܚܕ ܚܕ ܝܘ، ܚܕ ܚܕ ܝܘ، ܡܘ. ܐܗܐ، ܐܗܐ. ܝܠܘ ܫܦܝܪ̈ܐ ܛܘܝܐ ܝܢܐ. ܟܡܐ ܚܕ ܢܦܫܘܬܐ ܒܣܝܡܐ ܝܢܐ ܬܢܝ ܠܘ؟ ܐܝ ܕܪ. ܕܘ ܕܪܝܣܘ. ܚܝܬܢܐ، ܚܝܬ ܕܘ ܕܪܝܣܘ. ܐܝ. ما شاء الله. ܐܒܫܘܬܐ ܒܣܡ ܕܘ ܕܪܝܣܘ ܒܒܪܝܬܘ ܟܘܪܐ ܠܝܬܘ. ܫܪܘܠܐ. ܐܘܢܘ ܟܘܡܐ ܢܘܓܝܪܝ ܡܪܟܐ ܡܬܟܘܬܘܢ ܕܝܕܢ ܠܘ ܟܘܝ ܕܘ ܕܪܝܣܘ؟ ܕܚܘ ܡܝܩܡ ܗܢܝ ܘܝܢܐ، ܗܐ. ܐܗܐ ܟܪܡܬܐ ܕܚܘ. ܐܝ. ܡܘܓܝ ܚܒܒܝ. ܐܗܐ. ܚܒܒܝ ܡܝ ܘܝܢܝ. ܝܥܢܝ ܕܘ ܕܪܝܣܘ ܝܢ ܗܘܐ ܬܡܐ ܛܘܬܪ ܡܪܟܐ. ما شاء الله. ما شاء الله، ܠܐ ܫܘܓܠܐ ܪܒܐ. ܐܝ. ܝܐ ܚܘܢܐ ܡܐ ܐܝܕܘܬܐ ܘܒܪܟܘܬܐ ܠܐ ܦܐܫ ܒܣ ܝܘܡܐ ܡܘܡܚܘܝܬܐ ܡܐ ܩܝܠܘ ܒܬܘܒ. ܐܘ ܚܝܐ، ܐܘ ܚܝܐ. ܝܠܘ ܒܠܚܘ. ܡܩܪܡ ܩܕܬܐ. ܝܠܘ ܒܠܚܘ ܚܝܠܘ. ܬܘܕܝ، ܬܘܕܝ، ܝܠܘ ܡܕܡ ܠܘ. ܒܣܝܡܐ ܪܒܐ ܡܘܪܝܣ، ܩܕ ܐܗܐ video ܪܒܐ ܫܦܝܪܐ ܘܦܪ̈ܓܢܢ ܡܘܚܒ̈ܐ، ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܡܘܪܝܣ ܕܠ، ܐܘ ܕܝܠܗ ܥܒܘܕܐ ܟܫܝܪܐ ܐܘܡܬܢܝܐ، ܘܐܘ ܕܡܚܙܘܝܢ ܝܠܗ ܕܟܪܐ ܒܣܝܡܐ ܡܢ ܛܘܪ ܥܒܕܝܢ، ܡܢ ܕܐܢܝ ܡܬܘ̈ܬܐ ܕܩܕ ܝܢܐ ܬܡܐ، ܡܢ ܒܢܝ̈ ܡܬܘ̈ܬܢ ܩܕ ܝܢܐ ܦܝܫܐ ܬܡܐ ܗܠ ܐܕܝܐ، ܘܚܡܘܝܘܢܐ ܡܪܕܘܬܢ، ܘܟܠܗ ܪܙܐ ܘܪܝܙܢ. ܡܘܪܝܣ، ܐܚܟܝ ܦܘܪܡܝ ܠܝ ܩܘܛܡܐ، ܩܕ ܒܬ ܡܫܝܢܐ ܓܘ ܩܘܛܡܐ ܐܢܝ ܥܢܒ̈ܐ. ܡܘܕܝ، ܩܡܘܕܝ، ܡܨܬ ܚܕܟܐ ܦܫܩܬ ܠܢ ܡܘܕܝ ܥܒܕܐ ܝܢܐ، ܡܝ̈ܐ ܫܚܝܢ̈ܐ، ܡܝ̈ܐ ܒܪܕܚܐ ܘܩܘܛܡܐ؟ ܐܢܝ ܝܢܐ ܡܝ̈ܐ ܫܚܝܢ̈ܐ، ܡܝ̈ܐ ܡܢ ܩܛܡܐ ܟܐ ܥܒܕܢ ܐܢܝ ܡܝ̈ܐ. ܩܕ ܐܢܝ ܥܢܒ̈ܐ ܕܠܐ ܚܪܒܝ. ܘܒܬ ܦܝܫܝ ܢܫܝܦ̈ܐ، ܩܐ ܣܬܘܐ ܕܐܟܠܝ ܠܗܘܢ ܐܢܫ̈ܐ. ܦܪܡ ܠܟܝ؟ ܐܘܟܝ. ܗܐ، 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 ܒܣܝܡܐ ܪܒܐ. ܡܘܪܝܣ، ܟܡܐ ܟܐܡܪܚ، ܒܠܥܙܐ ܕܝܢ ܟܐܡܪܚ ܙܝܘܬܘ. ܐܢܐ ܠܐ ܝܕܥܢ ܒܠܥܙܐ ܡܕܢܚܝܐ ܡܐ ܟܐܡܪܝ، ܝܥܢܝ ܟܐ ܡܙܝܬܝ ܐܢܝ ܥܢܒ̈ܐ، ܘܐܢܝ ܥܢܒ̈ܐ ܝܘܢ ܐܚܟܝ ܓܘ ܛܘܪ ܐܝܙܠܐ. ܓܘ ܛܘܪ ܥܒܕܝܢ ܟܠܗ ܠܝܬ ܡܢ ܕܐܢܝ ܥܢܒ̈ܐ، ܟܐܡܪܚ ܠܢ ܥܢܒ̈ܐ ܕܕܪܝܣܘ. ܫܡܐ ܕܐܢܝ ܥܢܒ̈ܐ. ܐܚܟܝ ܝܢܐ ܓܘ ܡܬܐ ܕܝܘܟܘܢ؟ ܠܐ ܓܘ ܡܬܐ ܕܝܢ، ܓܘ ܡܬܘ̈ܬܐ ܕܝܢ، ܐܝܬ، ܓܘ ܛܘܪ ܐܝܙܠܘ ܐܝܬ ܬܡܢܝܐ ܡܬܘ̈ܬܐ ܕܣܘܪ̈ܝܐ ܬܡܐ. ܒܣ ܐܢܝ ܡܬܘ̈ܬܐ ܐܚܪ̈ܢܐ ܟܠܗ ܝܢܐ ܣܦܝܩ̈ܐ، ܐܢܫ̈ܐ ܚܫ ܗܘܐ ܠܗܘܢ ܠܝܘܪܘܦ ܟܠܗ. ܒܣ ܐܚܟܝ ܡܬܐ ܕܝܢ ܦܝܫ ܗܘܐ ܠܗ ܒܠܟܐ 25 ܟܠܦܬ̈ܐ ܬܡܐ. ܒܣ ܗܕܝܐ، ܫܘܒܚܐ ܠܡܪܝܐ ܐܝܬ 60 ܟܠܦܬ̈ܐ ܡܘܙܝܕ ܠܗܘܢ، ܘܐܝܬ ܠܢ ܒܠܟܐ 400 ܝܠܟܘܢ̈ܐ، ܒܢܘܢ̈ܐ ܘܒܢܬ̈ܐ ܓܘ ܡܬܐ ܟܐ ܚܝܝ. ܗܐ، ܗܐ، ܗܐ. ܒܐܢ ܡܬܘ̈ܬܐ ܩܕ ܝܢܐ ܣܦܝܩ̈ܐ، ܬܡܐ ܢܘܟܪ̈ܝܐ ܝܢܐ ܓܘ ܡܬܘ̈ܬܐ ܝܢ ܐܚܟܝ ܝܢܐ ܣܦܝܩ̈ܐ ܘܐܢܫ̈ܐ ܠܝܬ؟ ܡܬܘ̈ܬܐ ܝܘܢ ܗܘܐ ܒܠܟܐ 40 ܫܢ̈ܐ ܣܦܝܩ̈ܐ. ܐܢܫ̈ܐ ܕܝܢ ܟܠܗ ܐܬܝܘܢ ܗܘܐ ܠܝܘܪܘܦ. ܒܬܪ 2000، ܡܚܡܪ ܗܘܐ ܠܝ ܪܫܐ ܬܘܪܟܝܐ ܐܬܐ ܗܘܐ ܠܗ، ܪܫ ܩܛܢܐ ܕܬܘܪܟܝܐ ܐܬܐ ܗܘܐ ܠܗ ܠܣܘܝܕܢ، ܐܡܝܪܗ، ܝܥܢܝ ܐܬܘܪ̈ܝܐ ܡܨܝ ܕܥܪܝ ܠܐܬܪܐ ܕܝܗܝ، ܠܡܬܘ̈ܬܐ ܕܝܗܝ. ܪܒܐ ܡܢ ܕܐܢܝ ܐܢܫ̈ܐ ܕܥܪܘܢ ܘܥܒܝܕ ܠܗܘܢ ܐܢܝ ܡܬܘ̈ܬܐ، ܘܟܐ ܚܝܝ ܓܘ ܡܬܐ ܒܠܟܐ ܐܫܬܐ ܫܒܥܐ ܝܪ̈ܚܐ، ܟܠܗ ܩܝܛܐ ܟܐ ܚܝܝ ܠܗ ܬܡܐ، ܘܟܐ ܕܥܪܝ ܠܝܘܪܘܦ. ܒܣ ܐܝܬ ܐܢܫ̈ܐ ܬܡܐ، ܐܢ ܐܢܝ ܐܢܫ̈ܐ ܕܥܪܘܢ ܠܝܘܪܘܦ، ܐܢܫ̈ܐ ܐܪܒܥܐ ܚܡܫܐ ܐܢܫ̈ܐ ܟܐ ܕܥܪܝ ܠܡܬܐ ܘܟܐ ܚܝܝ ܣܬܘܐ ܬܡܐ، ܩܕ ܐܢܫ̈ܐ ܠܐ ܥܒܪ ܠܡܬܐ. ܘܐܢܝ ܡܬܘ̈ܬܐ ܝܘܢ ܪܒܐ ܙܥܘܪ̈ܐ، ܡܝܩܪܬܐ ܓܢܐ، ܝܥܢܝ ܟܠ ܡܬܐ ܝܠܗ 40 ܒܬܘ̈ܬܐ، 25، 30 ܗܕܟܐ. ܟܠܢܐܝܬ ܓܘ ܛܘܪ ܥܒܕܝܢ ܟܡܐ ܡܬܘ̈ܬܐ ܝܢܐ ܕܝܢ؟ ܡܨܬ ܬܢܝ؟ ܟܠܢܐܝܬ ܓܘ ܛܘܪ ܥܒܕܝܢ، ܒܠܟܐ ܐܝܬ ܗܘܐ 90. ܒܘܫ ܙܘܕܐ ܡܢ 90، ܝܥܢܝ، ܠܐ ܝܘܢ أكيد، ܒܣ 90 ܗܠ 100 ܡܬܘ̈ܬܐ ܐܝܬ ܗܘܐ ܓܘ ܛܘܪ ܥܒܕܝܢ ܟܠܗ. ܒܣ ܗܕܝܐ ܓܘ ܡܕܝܬ ܝܗܘܐ 1100 ܒܬܘ̈ܬܐ ܣܘܪ̈ܝܐ، ܐܝܬ ܗܘܐ ܚܕ ܒܝܬܐ ܩܘܪܕܝܐ. ܗܕܝܐ ܐܝܬ 100 ܒܬܘ̈ܬܐ ܣܘܪ̈ܝܐ ܘ1000 ܩܘܪܕܝܐ. ܓܘ ܡܕܝܬ. ܘܥܘܡܪ̈ܢܢ ܕܬܠܝܚ̈ܐ ܦܝܫܐ ܝܢܐ ܬܡܐ، ܥܠܬܐ ܕܦܫܡܬܐ ܩܕ ܐܕܝܐ ܠܐ ܡܨܚ ܪܒܐ ܡܚܙܚ ܨܘܪ̈ܝܬܐ ܘܦܝܠܡܐ ܡܢ ܛܘܪ ܥܒܕܝܢ، ܐܝܢܐ ܐܝܬܠܢ ܡܢܕܪܫ ܬܪܝ ܒܝܕܝܘܝ̈ܐ ܟܪܝܐ ܒܬ ܡܚܙܚ ܠܗܘܢ، ܐܝܢܐ ܥܠܬܐ ܕܦܫܡܬܐ ܩܕ ܪܒܐ ܡܢܕܝ ܠܐ ܡܨܚ ܡܚܙܚ، ܡܣܒܒ ܥܕܢܐ ܠܐ ܝܠܗ ܡܠܝܬܐ ܩܕ ܟܠ ܡܢܕܝ. ܐܝܢܐ ܗܡܘܢܐ ܝܘܢ ܩܘܪܒܐ ܥܕܢܐ ܒܬ ܡܚܙܚ ܒܘܫ ܙܘܕܐ ܡܢܕܝܢ̈ܐ ܘܨܘܪ̈ܝܬܐ ܐܚܟܝ ܡܨܚ ܡܨܠܚ ܡܐܟ ܚܕ photo album، ܩܕ ܦܝܫܝ ܩܕ ܚܪܐ ܡܢ ܕܐܢܝ ܡܬܘ̈ܬܐ ܕܛܘܪ ܥܒܕܝܢ. ܦܩܘܕ ܡܘܪܝܣ، ܡܘ ܒܥܝܬ ܐܡܪܬ ܗܘܐ؟ ܝܥܢܝ، ܙܘܕܐ ܕܐܢܝ ܡܬܘ̈ܬܐ ܟܠܗ ܕܛܘܪ ܥܒܕܝܢ، ܥܕܬܘ̈ܬܐ ܕܝܗܢ ܥܒܝܕ ܠܗܘܢ ܚܘܕܬܐ ܒܝܗܢ. ܝܘܢ ܣܦܝܩܐ، ܐܘܟܝ، ܘܒܣ ܟܠܗ ܐܢܫ̈ܐ ܕܡܬܘ̈ܬܐ ܥܒܝܕ ܠܗܘܢ ܚܘܕܬܐ ܓܘ ܕܐܢܝ ܥܘܡܪ̈ܢܐ. ܦܝܫܢ ܗܘܐ ܟܠܗ ܢܦܝܠܐ ܘܬܠܝܚܐ. ܠܐ ܦܝܫ ܗܘܐ ܠܗ ܟܘ ܡܢܕܝ، ܒܣ ܗܕܝܐ ܡܢ ܚܕܬܐ ܥܒܝܕ ܠܗܘܢ ܚܘܕܬܐ ܒܝܗܢ. ܡܘܪܝܣ، ܒܬܘ̈ܬܘܟܘܢ ܦܝܫܐ ܝܢܐ ܗܝ ܬܡܐ؟ ܡܢܝ ܦܠܝܛܐ ܠܗ ܐܕܝܐ ܓܘ ܝܘܪܘܦ ܝܢܐ، ܐܢ ܒܬܘ̈ܬܐ ܓܘ ܡܬܘ̈ܬܐ ܕܝܘܟܘܢ ܝܢܐ ܘܗܪ ܦܝܫܐ ܝܢܐ؟ ܕܝܢ ܗܘܐ، ܩܕܡܝܬܐ ܓܘ ܬܘܪܟܝܐ ܠܝܬ ܗܘܐ ܬܦܘ، ܡܐ ܟܐ ܐܡܪܝܬܘܢ ܠܗ ܬܦܘ، ܝܥܢܝ ܠܝܬ ܗܘܐ ܐܢܝ ܐܪ̈ܥܘܬܐ ܘܒܬܘ̈ܬܐ ܓܘ ܚܘܟܡܐ ܡܩܝܕܐ. ܗܐ، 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 ܗܐ. ܒܣ ܗܕܝܐ ܦܠܝܛ ܠܗ ܐܘܐ ܩܢܘܢ ܘܟܠ ܚܕ ܐܢܫܐ ܥܒܝܕ ܠܗ ܒܝܬܐ ܕܝܗ ܥܠ ܓܢܗ. ܘܒܝܬܐ ܐܚܢܢ ܣܦܝܩܐ ܝܠܗ ܬܡܐ، ܥܒܝܕ ܠܢ ܚܘܕܬܐ ܒܝܗ، ܘܟܐ ܦܝܫܚ ܒܒܝ ܘܐܚܢܢ ܘܡܡܘ̈ܬܝ ܟܐ ܦܝܫܝ ܐܫܬܐ ܫܒܥܐ ܝܪ̈ܚܐ ܬܡܐ ܓܘ ܒܝܬܐ، ܘܓܘ ܣܬܘܐ ܝܠܗ ܓܝܡܐ ܒܝܬܐ. ܒܣ ܐܝܬ ܠܢ ܚܙܡܢ̈ܐ ܬܡܐ ܟܐ ܥܒܕܝ ܢܘܪܐ ܓܘ ܒܝܬܐ ܩܕ ܕܠܐ ܦܐܫ ܡܫܚܢܝ ܠܗ. ܐܝ، ܡܫܚܢܝ ܠܗ ܓܘ ܣܬܘܐ، ܐܝ. ܣܬܘܐ ܩܪܝܪܐ ܝܠܗ ܬܡܐ؟ ܩܕܡܝܬܐ ܦܝܫ ܗܘܐ ܠܝ ܐܫܬܐ ܝܪ̈ܚܐ ܬܡܐ. ܐܢܐ ܘܒܟܬܝ. ܩܘܒܠܘܟ ܒܘܣܡܐ. ܩܘܒܠܘܟܘܢ ܒܘܣܡܐ ܬܡܐ؟ ܐܘ، ܪܒܐ ܨܦܝܝ، ܪܒܐ، ܪܒܐ، ܪܒܐ ܚܕܝܐ ܝܘܚ. ܐܬܪܐ ܕܝܢ ܝܠܗ، ܐܬܪܐ ܕܝܢ ܝܠܗ، ܠܒܐ ܕܐܬܘܪ ܝܠܗ ܛܘܪ ܥܒܕܝܢ، ܡܢ ܗܕܟܐ ܟܐ ܬܡܚ ܠܗ ܪܒܐ. ܡܘܪܝܣ، ܣܬܘܐ ܬܡܐ ܩܪܝܪܐ ܝܠܗ ܓܘ ܡܬܘ̈ܬܐ ܕܝܘܟܘܢ؟ ܐܘ، ܠܐ، ܣܬܘܐ ܪܒܐ ܝܩܘܪܐ ܝܠܗ ܬܡܐ. ܠܙܡ ܗܘܝ ܠܟ ܪܒܐ ܩܝܣ̈ܐ، ܩܛܥܬ ܡܢ ܛܘܪܐ ܩܝܣ̈ܐ ܘܥܒܕܬ، ܕܪܬ ܠܗ ܓܘ ܢܘܪܐ. ܣܬܘܐ ܪܒܐ ܝܩܘܪܐ ܝܠܗ ܬܡܐ، ܒܣ ܩܝܛܐ ܙܐ ܪܒܐ ܚܡܐ ܝܠܗ، ܒܣܝܡܐ. ܗܕܝܐ 28 ܕܪܓܐ ܫܚܢܬܐ. ܗܐ، ܐܘܦ ܟܪܣܢܘܕܪ ܗܕܟܐ ܝܠܗ. ܗܕܝܐ 28. ܗܐ، ܗܕܟܐ. ܦܩܕܘܢ ܠܐܟܐ. ܡܘܪܝܣ، ܐܢܝ ܒܢܝ̈ ܐܘܡܬܢ ܩܕ ܦܝܫܐ ܝܢܐ ܬܡܐ، ܩܕ ܠܐ ܝܢܐ ܦܠܝܛܐ ܥܠ ܐܬܪ̈ܘܬܐ ܐܚܪ̈ܢܐ ܘܗܠ ܐܕܝܐ ܦܝܫܐ ܝܢܐ، ܡܘܕܝ ܥܒܕܝ ܐܢܝ ܬܡܐ، ܒܡܘ ܚܝܝ، ܡܘܕܝ ܫܘܠܐ ܐܝܬ ܠܗܘܢ، ܝܢ ܙܥܘܪ̈ܐ ܐܝܟܐ ܩܪܝ، ܡܕܪ̈ܫܝܬܐ ܐܝܬ ܠܝܬ، ܡܨܝܬ ܝܗܒܬ ܠܢ ܡܘܕܥܢܘܬܐ؟ ܓܘ ܡܬܐ ܕܝܢ ܐܝܬ ܡܕܪܫܬܐ ܫܪܘܝܬܐ ܗܠ 5، ܣܕܪܐ ܕ5، ܒܠܫܢܐ ܬܘܪܟܝܐ. ܒܬܪ ܡܢ 5 ܐܝܬ ܠܢ ܡܬܐ ܕܫܒܒܢ ܩܘܪܕܝܐ، ܐܝܬ ܗܠ 12 ܬܡܐ. ܗܠ ܣܕܪܐ 12 ܟܐ ܩܪܝ ܬܡܐ، ܘܐܝܬ ܚܕ ܡܢ ܡܬܐ، ܝܥܢܝ ܚܘܟܡܐ ܟܐ ܝܗܒܐ ܙܘܙ̈ܐ ܕܝܗ، ܟܐ ܢܒܠ ܠܗ ܘܡܡܛܠ ܓܘ ܩܛܢܒܠ ܕܝܗ. ܗܕܟܐ. ܘܡܕܪܫܬܐ ܒܠܫܢܐ ܕܣܘܪܬ ܐܝܬ ܠܢ، ܡܢ ܫܢܬܐ ܕܣܝܦܐ ܗܠ ܐܕܝܘܡ ܠܐ ܟܠܝ ܠܗ ܡܕܪܫܬܐ ܕܣܘܪܬ ܓܘ ܡܬܢ. ܗܠ ܐܕܝܘܡ ܐܝܬ ܡܕܪܫܬܐ، ܟܠ ܝܘܡܐ ܝܠܟܘܢ̈ܐ ܟܐ ܩܪܝ ܒܠܫܢܐ ܣܘܪܝܝܐ، ܐܬܘܪܝܐ. ܪܒܐ ܨܦܝܝ، ܪܒܐ ܨܦܝܝ. ܘܗܠ ܐܕܝܐ ܠܫܢܐ ܦܝܫܐ ܝܠܗ. ܡܢ ܗܕܟܐ، ܐܚܢܢ ܓܘ ܛܘܪ ܥܒܕܝܢ ܟܠ ܡܬܐ ܐܝܬ ܗܘܐ ܠܗ ܚܕ ܠܥܙܐ ܠܓܢܗ. ܝܕܥܬ ܩܡܘ، ܝܥܢܝ، ܠܝܬ ܗܘܐ ܠܢ ܝܗܒܠܬܐ ܘܫܩܠܬܐ، ܠܐ ܦܪܣ ܚܙܘܐ ܘܠܐ ܣܦܪ ܙܒܢܐ ܘܠܐ ܡܓܠܝܬ̈ܐ ܘܠܐ ܡܕܪ̈ܫܝܬܐ، ܗܕܟܐ. ܡܢ ܗܕܟܐ ܟܠ ܡܬܐ ܒܪܝ ܗܘܐ ܠܗ ܚܕ ܠܥܙܐ ܕܓܢܗ ܒܝܗ. ܝܥܢܝ ܐܢܐ ܐܝܡܢ ܡܗܡܙܡܢ ܒܣܘܪܬ ܕܝܢ، ܚܕ ܡܢ ܡܬܐ ܐܚܪܬܐ ܝܕܥ ܕܐܢܐ ܝܘܢ ܡܢ ܡܬܐ ܕܐܪܟܚ. ܐܝܬ ܪܒܐ ܡܢܕܝܢ̈ܐ. ܘܠܝ ܐܚܪܢܐ ܟܠܗ ܐܕܟܢܐ، ܗܐ. ܗܕܟܐ ܝܠܗ، ܝܥܢܝ، ܩܕܡܬܐ ܠܝܬ ܗܘܐ ܠܢ ܝܗܒܠܬܐ ܘܫܩܠܬܐ ܡܚܕܕܐ، ܘܠܝܬ ܗܘܐ ܠܢ ܡܕܪ̈ܫܝܬܐ ܩܕ ܩܪܚ ܚܕ ܠܫܢܐ، ܚܕ ܠܥܙܐ ܟܠܢ. ܠܐ ܬܠܒܙܝܘܢ ܐܝܬ ܗܘܐ، ܘܠܐ ܦܪܣ ܚܙܘܐ، ܘܠܐ ܣܦܪ ܝܘܡܐ، ܡܓܠܝܬ̈ܐ. ܡܢ ܗܕܟܐ ܟܠ ܡܬܐ ܒܪܝ ܠܗ ܚܕ ܠܥܙܐ ܠܓܢܗ. ܒܣ ܟܐ ܦܪܡܚ ܡܘܕܠܗ، ܚܙܝ ܐܢܐ ܝܠܦ ܠܝ ܚܕܟܡܐ ܠܥܙܐ ܡܕܢܚܝܐ ܡܢ ܙܡܪ̈ܝܬܐ. ܐܚܪܢܐ ܟܘ ܠܫܢܐ ܕܝܢ ܪܒܐ ܪܘܝܚܐ ܝܠܗ، ܘܠܐ ܐܚܟܝ ܡܬܘܬ̈ܐ ܕܛܘܪ ܥܒܕܝܢ، ܘܟܠܗ ܗܕܟܐ، ܐܨܠܐ ܕܝܢ ܡܢ ܐܘܪܡܝ، ܫܘܠܐ ܡܬܘ̈ܬܐ ܕܐܘܪܡܝ ܐܝܬܠܗܘܢ ܠܙܐ ܦܪ̈ܝܫܐ، ܐܦܢ ܕܝܢܐ ܩܘܪܒܐ ܩܘܪܒܐ ܩܐ ܐܘܕܠܐ. ܐܝܢܐ ܝܕܥܬ ܩܕ ܐܗܐ ܡܢ ܕܐܗܐ ܡܬܐ ܝܠܗ ܘܐܚܪܢܐ ܡܢ ܕܗܝ ܡܬܐ ܝܠܗ ܘܠܙܐ ܦܪܝܫܐ ܝܠܗ، ܗܝ. ܗܝ، ܗܝ. ܗܕܟܐ ܝܠܗ. ܠܫܢܢ ܪܒܐ ܪܘܝܚܐ ܝܠܗ، ܐܝܬܠܢ ܠܙܐ ܦܪܝܫܐ ܘܪܒܐ ܐܢܢܩܝܬܐ ܝܠܗ ܚܡܚ ܠܗܘܢ ܐܢ ܠܙܐ. ܠܐ ܦܪܫܘܢܝܐ، ܠܙܐ ܝܠܗ ܡܪܕܘܬܐ ܕܐܗܐ ܡܬܐ، ܡܪܕܘܬܐ ܕܐܘܪܡܝ، ܡܪܕܘܬܐ ܕܬܘܪܥܒܕܝܢ، ܝܐ ܕܕܘܟܢ̈ܐ ܐܚܪ̈ܢܐ ܕܣܘܪܝܐ، ܓܘ ܥܝܪܩ ܦܪ̈ܝܫܐ ܦܪ̈ܝܫܐ ܡܬܘ̈ܬܐ. ܐܢܐ ܒܚܘܫܒܐ ܕܝܝ، ܟܠ ܚܕ ܗܘ ܠܙܐ ܠܙܡ ܚܡܝ ܠܗ ܘܡܠܦܝ ܠܗ ܩܐ ܝܠ̈ܐ. ܗܝ، ܐܦܢ ܕܐܝܬܠܢ ܚܕ ܠܫܢܐ ܩܕ ܐܕܝܐ ܟܠܢ ܡܨܚ ܗܡܙܡܚ ܘܦܪܡܚ ܐܘܕܠܐ، ܐܝܢܐ ܠܙܐ ܘܐܢ ܙܡܪ̈ܝܬܐ ܕܒܝܕܢ ܠܙܐ، ܐܢ ܡܬܠ̈ܐ ܩܕ ܐܝܬ ܗܘܐ ܠܢ ܗܠ ܐܕܝܐ، ܐܢܝ ܠܙܡ ܚܡܚ ܠܗܘܢ ܩܕ ܠܐ ܬܠܩ ܠܫܢܢ. ܐܝܬܠܢ، ܡܝܩܪܬܐ ܓܢܐ، ܐܚܢܢ ܐܝܬ ܗܘܐ ܠܢ ܚܕ ܩܛܪܐ ܐܚܪܢܐ ܓܘ ܛܘܪܐ، ܓܘ ܬܘܪܥܒܕܝܢ. ܐܢܫ̈ܐ ܠܝܬ ܗܘܐ ܠܢ ܙܡܪ̈ܐ ܒܣܘܪܬ. ܐܝܡܢ ܗܘܝ ܗܘܐ ܠܢ ܚܠܘܠܐ ܘܡܫܬܘܝܬ̈ܐ، ܟܐ ܩܪܚ ܗܘܐ ܐܢܫ̈ܐ ܩܘܪܕܝ̈ܐ ܩܕ ܙܡܪܝ ܒܠܫܢܐ ܕܩܘܪܕܬ. ܣܒܒ ܥܕܬܐ ܕܝܢ ܟܐܡܪܐ ܗܘܐ ܕܐܟܝ ܒܬ ܙܡܪܝܬܘܢ ܒܠܫܢܐ ܕܡܫܝܚܐ، ܚܛܝܬܐ ܝܠܗ. ܡܢ ܗܕܟܐ ܠܐ ܕܪܐ ܠܗ ܙܡܪ̈ܐ ܟܣܠܢ ܒܠܥܙܐ ܕܬܘܪܥܒܕܝܢ ܗܠ ܓܠܘܬܐ. ܐܘ، ܝܥܢܝ ܐܢܫ̈ܐ ܕܛܘܪܐ ܠܐ ܙܡܪܘܢ ܕܐܘܐ ܠܥܙܐ ܕܝܢ، ܒܣ ܐܢܫ̈ܐ ܕܝܢ ܓܘ ܣܘܪܝܐ، ܓܘ ܓܙܪܬܐ، ܩܡܫܠܝ ܘܚܒܘܪ ܘܐܢܝ ܕܘܟܢ̈ܐ، ܒܬܪ ܡܢ ܦܝܫܠܗ ܡܬܟܣܬܐ ܫܘܬܐܣܬܐ 1957، ܡܢ ܬܡܐ ܒܪܐ ܠܗܘܢ ܐܢܝ ܥܠܝܡ̈ܐ ܥܒܝܕ ܠܗܘܢ ܙܡܪ̈ܝܬܐ ܒܠܥܙܐ ܬܘܪܥܒܕܝܢ، ܒܠܥܙܐ ܥܡܝܐ، ܩܕ ܐܢܫ̈ܐ ܕܝܠܦܝ ܘܕܙܡܪܝ ܘܕܪܩܕܝ ܒܠܫܢܐ ܕܝܢ ܘܠܐ ܒܠܫܢܐ ܢܘܟܪܝܐ. ܪܒܐ ܡܦܫܡܢܬܐ ܝܠܗ ܩܕ ܗܕܟܐ ܡܢܕܝܢ̈ܐ ܩܘܘܡܐ ܝܢܐ ܓܘ ܐܘܡܬܐ ܕܝܢ ܩܕ ܗܕܡ̈ܐ ܕܥܕܬܐ ܠܐ ܝܢܐ ܫܒܝܩܐ ܩܕ ܙܡܪܝܬܘܢ، ܩܡܘܕܝ ܡܫܝܚܐ ܐܡܝܪܐ ܝܗܘܐ ܩܕ ܠܐ ܙܡܪܝܬܘܢ ܒܠܫܢܐ ܕܝܝ؟ ܠܐ، ܚܠܛܐ ܝܠܗ. ܘܪܒܐ ܡܦܫܡܢܬܐ ܝܠܗ ܩܕ ܗܕܟܐ ܡܢܕܝܢ̈ܐ ܗܘܝܐ ܝܢܐ، ܐܝܢܐ ܐܕܝܐ ܠܐ ܝܠܗ ܫܘܠܐ ܕܝܢ، ܐܚܢܢ ܠܐ ܡܨܚ ܠܘܡܐ ܥܒܕܚ ܝܢ ܗܡܙܡܚ ܒܘܬ ܕܐܢܝ ܡܢܕܝܢ̈ܐ. ܐܝܢܐ ܪܒܐ ܡܚܕܝܢܬܐ ܝܠܗ ܩܕ ܐܕܝܐ ܐܗܐ ܟܬܪܠܝܬ ܘܐܝܬܠܘܟܘܢ ܐܘܦ ܙܡܪ̈ܝܬܐ، ܐܘܦ ܟܬܒ̈ܐ، ܐܘܦ ܟܬܒ̈ܐ، ܩܕ ܚܡܝ ܠܗ ܠܙܐ، ܩܕ ܟܬܒܝ ܟܬܒ̈ܐ، ܒܨܡܢܝ ܟܬܒ̈ܐ، ܡܠܚܡܝ ܙܡܪ̈ܝܬܐ، ܘܐܢܝ ܥܠܝܡ̈ܐ ܕܝܘܟܘܢ ܩܕ ܐܕܝܐ ܒܩܝܡܐ ܝܢܐ ܡܢ ܒܬܪ ܕܝܘܟܘܢ، ܐܘ ܠܙܐ ܝܕܥܝ ܠܗ ܘܢܛܪܝ ܠܗ. ܪܒܐ ܐܢܢܩܝܬܐ ܝܠܗ. ܒܣܝܡܐ ܪܒܐ ܩܐ ܕܐܗܐ ܡܘܛܥܢܘܬܐ. ܒܚܫܒܢ ܡܛܐ ܠܗ ܥܕܢܐ ܐܙܠܚ ܡܢܕܪܫ ܠܚܕܐ ܡܢܝܚܬܐ ܟܪܝܬܐ. ܐܝܬܠܢ ܡܢܕܪܫ video ܡܢ ܡܝܩܪܐ ܡܘܪܝܣ، ܐܙܠܚ ܥܠ ܡܬܘ̈ܬܐ ܕܬܘܪܥܒܕܝܢ ܘܡܢ ܒܬܪ ܚܕܐ ܡܢܝܚܬܐ ܟܪܝܬܐ ܡܢܕܪܫ ܒܬ ܕܥܪܚ ܥܠܘܟܘܢ. ܦܘܫܘܢ ܥܡܢ. ܐܠܟܣܢܕܪ، video. ܫܠܡܐ ܥܠܝܟܘܢ. ܡܢ ܟܠ ܣܝܡܝ ܬܪܟܘܚܐ. ܗܕܐ ܕܘܠܘܪܐ ܡܢ ܟܠ ܣܝܡܝ ܬܪܟܘܚܐ. ܐܠܘ. ܡܢ ܟܬܐ ܩܝ؟ ܐܗܐ. ܚܡܨܝܬܘ. ܡܐ ܚܒܪܡܢ ܠܐ ܟܠ ܣܝܡܝ ܚܕܡܝܩܐ. ܐܗܐ. ܐܢܐ ܩܢܝ ܝܡܝ ܕܘܢܝ ܚܪܘܝܐ ܒܠܟܐ ܕܟܪ ܡܢܝ ܠܐ ܦܐܫ ܐܢܐ ܩܡܝ ܕܝ. ܐܗܐ. ܗܢܝ ܡܩܕ ܡܛܢ ܛܘܟܘ ܢܡܝܐ ܬܒܣܝܡܐ ܘܛܘܟܘ ܬܡܢܝ ܡܝܐ. ܐܡܐ ܠܐ ܗܘ ܦܐܫ ܚܕܡܝ ܛܘܝ. ܗܪ ܡܘܢܐ. ܩܝܟܘ. ܐܟܪܡܝ ܠܟܣܝ ܡܢܝ. ܒܘܪܘ ܟܘܦܝܫܝ ܡܘܚܐ. ܐܟܪܡܝ ܠܟܣܝ ܡܢܝ ܟܒܥܠܗ ܠܐ ܪܝܡܘܢܐ ܛܝܪܘܫ ܫܡܛܝ ܐܢܫܝܩܐ. ܡܢܦܝ ܓܘܝܐ، ܡܘܚܢ ܬܚܬܝܐ، ܕܘܝܐ ܓܢܘ. ܐܝܢܐ ܩܝܟܘ ܓܠܒܐ ܛܘܝ. ܐܢܐ ܩܟܠ ܐܟܠܝ ܗܢ ܚܘܙܐ ܒܣܪ ܝܓܡ ܚܝ. ܗܘܚܐ ܦܐܫ ܟܘܢ ܡܝܩܡ ܗܘܢܐ ܟܠ ܗܘܚܐ. ܚܡܘܨܐ ܝܢܐ ܐܢܝ ܓܬܘܢ، ܐܡܐ ܐܬܐ ܒܣܝܡܐ، ܚܡܨܝܬܘ ܒܣܡܬܐ. ܐܝ ܕܠܘܡ ܟܡܠܐ ܒܬܘ. ܪܘܡܝܐ ܡܢ ܟܡܐ ܬܥܠܝܐ. ܐܠܗ ܣܓܝܐ ܝܘܚ ܫܠܘܡܘ. ܫܝܢܘ. ܟܠܢ ܓܘ ܦܪܕܝܢܐ ܠܝܡܘܢ̈ܐ ܚܕܡܠܗ ܠܝ ܕܕܘ. ܦܪܕܝܢܐ ܠܝܡܘܢ̈ܐ. ܘܗܘ. ܐܢܐ ܩܢܝ ܒܘܫ ܐܬܘ ܠܐ ܟܘ ܚܘܪܒܝܐ ܕܝ، ܣܝܡܝܬ ܡܪܬܚܝܬܘܢ ܠܗ. ܟܘ ܡܪܬܚܝܬܘܢ ܠܗ. ܐܝ، ܐܝ. ܒܘܫ ܟܠ ܕܘܕܝ ܒܣ. ܐܗܐ، ܟܘ ܡܚܬܝܬܘܢ ܡܝܕܐ ܒܓܘܝܐ. ܐܘ ܚܢ ܚܘܪܬܘ ܒܘܓܪܝ. ܚܘܪܬܘ. ܗܝ ܠܡܢܝܘ؟ ܐܘ ܚܕ ܟܡܝܠܐ ܙܢ ܚܝܫܝ، ܡܝ. ܩܘܫܢ. ܐܝ، ܙܝܠܝ، ܙܝܠܝ. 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 ܟܘܢ ܙܠܝܠܐ. ܚܝܫܝ ܡܘܢ ܒܠܙܢ ܚܝܫܝ. ܣܡܝܪܐ ܬܚܬܠܢ ܩܘܪܒܢ ܚܝ. ܡܠܟܐ ܗܬ ܣܬܢܝ ܟܘܢܦܪܬ. شنو فرق؟ ܟܝ ܟܘܢ سنة يوم ما ܣܘܠܚܢܐ ܘܚܐ قدر سطل ܠܐ ܟܟܟܬ. ܢܘܪܡܠ ܫܘܓܠܐ ܕܢܝܫܐ ܝܥܢܝ، ܠܐ ܬܝܘܚܐ. ܐܝ، ܕܢܝܫܐ ܘܢ سنة ܣܘܠܚܢܐ ܟܝ ܡܢܘ، ܝܥܢܝ، ܐܕܝܢܐ ܟܐ ܝܬܝܐ ܡܙܘܢܐ ܕܘܫܐ ܡܢ ܦܫܝܪܐ ܘܡܘܪܝ. ܬܘܕܝ ܬܘܣܡ ܠܘܟܝ. ܒܝܢܐ ܫܘܝ ܡܠܢ ܦܪܓܘܢܐ، ܕܘ ܩܨܕܢܘ، ܟܠܗ ܠܡܝܕܢ ܛܘܪ ܥܒܕܝܢ ܟܠܗ. ܘܕܝܐ ܡܟܢܬܝ ܘܟܝ ܒܘ ܢܢ ܒܝܦܪܡ ܕܘ ܡܘܚܬܪ. ܐܢܐ ܟܟܟܬ ܦܪܕܝ ܪܝܡܘܢܐ، ܣܝܡܢܐ، ܡܝܐ ܕܪܝܡܘܢܐ. ܚܡܨܝܬܘ، ܠܐ؟ ܚܡܨܝܬܘ. ܣܝܡܢܐ ܚܡܪܘܡܢ ܣܝܢܐ ܡܘܪܝܣ. ܐܝ. ܝܐ، ܕܘ ܫܚܝܡܐ ܘܓܒܝܢܐ. ܐܝ، ܫܒܬܐ ܘܢܝܫ ܒܝܕܡܝܢܐ. ܝܐ، ܚܡܪܘܣ. ܬܘܕܝ ܡܠܟܐ، ܬܘܕܝ. ܬܘܕܝ. ܐܠܚܘܣ ܣܡܚܘܟܘ. ܝܥܢܝ ܣܡܢܐ ܚܡܪܘܡܢ ܣܝ ܘܣܡܢܐ ܡܝܐ ܣܝ. ܝܥܢܝ ܟܠ ܒܝܬܘ ܘܟܝ ܟܘܣܘ ܝܡ ܠܗ ܗܘ. ܐܝ، ܚܙܝܐ ܕܘ ܣܬܘܝܘ. ܐܝ. ܓܡܝܥ ܕܡܝܢܐ ܠܘ ܥܠܡܢܐ ܠܐܘܪܘܦܐ. ܐܝ. ܐܢܐ ܣܬ ܕܡܝܢܐ ܡܝܕܐ ܚܬܘ ܝܥܢܝ. ܡܪܕܘܬܘ ܝܘ. ܐܝ، ܬܝ ܣܡܝܪܐ ܗܝ. ܝܐܠܗ ܛܘܟܘ ܣܡܝܬܘܟܐ. ܐܝ، ܡܘܪܝ ܣܘܚܐ. ܒܣ ܢܗܬ؟ ܒܣ ܢܗܬ. ܐܝ، ܡܠܝ. ܛܥܡܝܐ ܓܠܒܐ ܒܣܝܡܘ ܝܘ. ܚܡܘܨܐ ܝܠܗ ܓܠܒܐ. ܥܠ ܟܝܬ ܫܡܫܘ ܗܟܐ، ܓܠܒܐ. ܘܡܟܣܐ ܚܡܘܨܐ ܛܘܒܐ. ܘܠܘ ܚܒܪܡܢ ܓܠܒܐ ܛܘܒܐ ܝܢܐ، ܠܘ ܒܨܘܪܐ ܛܘܒܐ ܝܢܐ. ܐܝ، ܠܐ، ܚܕ ܓܠܒܐ. ܐܝ، ܗܘ. ܐܡܐ ܫܡܢ؟ ܗܬ ܦܝܪܘܙܘ ܟܡ ܦܪܙܬ ܠܘܟ ܡܥܘܢܬ ܟܘ ܚܝ. ܠܐ، ܠܐ ܬܠܝ ܥܕܝ. ܠܐ ܬܠܝ ܥܕܝ. ܪܘܓܪܫ ܫܛܠ ܟܪܝܘ. ܘܒܝܪܩ ܓܢܕܘ ܡܘܚܬܪ ܠܟܘܝ ܒܩܠܝܬܘ. ܝܘ ܡܕܚܪܝܢܘ، ܠܘ ܚܠܛܐ ܒܪܝܬܘ. ܐܚܢܢ ܟܠܢ ܓܘܪܫܝܢ ܗܪ ܟܐ ܡܕܚܪܝܢܘ. ܬܘܕܝ. ܡܘܪܝܣ، ܒܣܝܡܐ ܪܒܐ ܒܩܕ ܐܗܐ ܒܝܕܝܘ. ܠܐ ܗܘܝܐ ܙܚܡܬ، ܡܨܬ ܦܫܩܬ ܠܢ ܡܘܕܝ ܥܒܕܐ ܝܢܐ ܐܢܝ ܢܫ̈ܐ ܐܬܘܪ̈ܝܬܐ، ܐܢܝ ܝܡܬ̈ܐ ܘܐܢܝ ܒܢܬ̈ܐ ܕܟܐ ܒܠܝܓܐ ܒܫܘܠܐ. ܐܢܝ ܝܘܢ ܗܘܐ ܐܪ̈ܡܘܢܝܬܐ ܡܢ ܟܪ̈ܡܢܐ ܐܬܐ ܠܗܘܢ، ܟܐ ܥܒܕܝ ܚܘܡܣܝܬܐ ܟܐ ܐܡܪܚ ܠܗ. ܗܐ. ܚܘܡܣܝܬܐ ܝܕܥܬ ܡܘܕܝ ܝܠܗ؟ ܠܐ، ܠܐ، ܠܐ. ܝܕܥܢ ܚܕ ܡܢܕܝ ܝܕܥܚ ܚܡܘܨܐ. ܚܡܘܨܐ، ܐܝ، ܚܡܘܨܐ، ܡܝ̈ܐ ܚܡܘܨܐ ܟܐ ܥܒܕܝ ܡܢ ܐܪ̈ܡܘܢܝܬܐ ܩܐ ܙܠܛܐ، ܟܐ ܥܒܕܝ ܠܗ ܥܠ ܙܠܛܐ ܘܐܝܡܢ ܗܘܝ ܟܐܝܒܐ ܟܐ ܐܡܪܝ ܠܗ، ܟܐ ܫܬܐ ܡܢܝܗܝ ܟܐ ܦܐܫ ܪܒܐ. ܡܘܪܝܣ، ܡܘܕܝ ܥܒܕܐ ܝܢܐ ܟܠܗ ܐܢܝ ܒܢܝ̈ ܐܘܡܬܢ ܩܕ ܒܚܝܐ ܝܢܐ ܬܡܐ؟ ܐܝܬܠܗܘܢ ܫܘܠܐ، ܐܝܬܠܗܘܢ ܦܘܠܚܢ̈ܐ، ܕܐܟܝ ܒܚܝܐ ܝܢܐ، ܕܐܟܝ ܦܘܪܚܐ ܒܪܫܐ ܝܢܐ؟ ܝܥܢܝ ܐܝܬܠܢ ܩܘܪܒܐ ܕ60 ܟܠܦܬ̈ܐ ܬܡܐ، ܪܒܐ ܡܢܝܗܝ ܐܝܬܠܗܘܢ ܥܙ̈ܐ، ܥܪ̈ܒܐ، ܬܘܪ̈ܐ. ܐܢܝ ܟܠ ܒܝܬܐ ܐܝܬܠܗ 60، 70 ܬܘܪ̈ܐ. ܐܘ 200، 300 ܥܙ̈ܐ، ܥܪ̈ܒܐ، ܟܐ ܫܩܠܝ ܘܟܐ ܙܒܢܝ، ܟܐ ܡܙܒܢܝ ܘܟܐ ܙܒܢܝ ܗܕܟܐ، ܟܐ ܥܒܕܝ ܬܓܪܘܬܐ. ܘܐܝܬ ܚܕܟܡܐ ܐܢܫ̈ܐ ܟܐ ܥܒܕܝ ܒܬܘ̈ܬܐ. ܒܝܬܐ ܟܐ ܡܥܘܡܪܝ ܒܝܬܐ. ܘܗܕܟܐ. ܘܐܝܬܠܢ ܐܢܝ ܪܒܐ ܥܠܝܡ̈ܐ ܩܕ ܒܩܝܡܐ ܝܢܐ. ܐܝܬ ܪܒܐ ܡܢ ܕܐܢܝ ܐܢܫ̈ܐ ܕܝܡܢ ܬܡܐ ܐܝܬܠܗܘܢ ܚܙܡܢ̈ܐ ܓܘ ܝܘܪܘܦ. ܘܗܕܟܐ ܝܥܢܝ. ܗܝܪܝ ܠܗܘܢ. ܐܢܝ ܥܠܝܡ̈ܐ ܕܩܕ ܒܩܝܡܐ ܝܢܐ ܬܡܐ ܓܘ ܡܬܘ̈ܬܐ، ܡܢ ܒܬܪ ܕܩܕ ܦܪܘܩܐ ܝܢܐ ܡܕܪܫܬܐ، ܚܪܬܐ ܒܩܪܝܐ ܝܢܐ ܓܘ university ܝܢ ܚܕ ܡܢܕܝ، ܐܢܝ ܡܘ ܥܒܕܐ ܝܢܐ؟ ܐܝܬ ܗܘܐ ܠܢ، ܝܥܢܝ، ܐܝܬ ܠܢ ܥܠܝܡ̈ܐ ܟܐ ܩܪܝ ܗܠ 12، ܒܬܪ ܡܢ 12 ܠܐ ܟܐ ܩܪܝ، ܒܣ ܐܝܬ ܚܕܟܡܐ ܡܢܝܗܝ، ܟܡܐ ܡܢܝܗܝ ܟܐ ܩܪܝ ܒܠܟܐ ܓܘ، لازم ܬܐܙܠܝ ܠܡܕܝܬ ܐܘ ܠܐܣܛܢܒܘܠ، ܐܢܝ ܡܕܝܢܬ̈ܐ ܓܘܪ̈ܐ ܩܕ ܗܘܝ university ܬܡܐ ܕܩܪܝ ܚܕ ܡܢܕܝ، ܗܕܟܐ ܡܢܕܝܢ̈ܐ. ܚܕ ܡܢ ܡܬܢ ܩܪܝ ܗܘܐ ܠܗ arkeolog. ܗܕܝܐ ܝܠܗ ܐܟܐ، ܐܬܐ ܠܗ ܠܐܟܐ، ܠܐ، ܦܠܚ ܠܗ ܟܡܐ ܫܢ̈ܐ ܬܡܐ ܓܘ ܬܘܪܟܝܐ. ܗܕܝܐ ܝܠܗ ܐܟܐ ܓܘ ܝܘܪܘܦ. ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܐܢܝ ܥܠܝܡ̈ܐ ܕܝܢ ܩܕ ܝܢܐ ܓܘ ܝܘܪܘܦ، ܟܠܗ ܝܕܥܝ ܠܫܢܐ ܕܝܡܐ ܝܢ ܠܐ؟ ܝܥܢܝ، ܒܒܘ̈ܬܢ ܘܐܚܢܢ، ܝܥܢܝ جيل ܕܚܕ ܝܠܗ ܒܒܘ̈ܬܢ، جيل ܬܪܝܢܐ ܝܘܢ ܐܢܐ، ܘجيل ܕܬܠܬܐ ܝܘܢ ܒܢܘܢ̈ܢ. ܝܥܢܝ ܠܫܢܐ ܕܝܢ ܓܘ ܝܘܪܘܦ ܦܝܫܠܗ ܪܒܐ ܪܘܝܚܐ ܪܘܝܚܐ. ܡܢ ܣܒܒ ܥܒܕ ܠܢ ܪܒܐ ܫܘܬܦܘܝܬ̈ܐ، ܐܝܬ ܠܢ ܪܒܐ ܫܘܬܦܘܝܬ̈ܐ ܓܘ ܝܘܪܘܦ، ܩܘܪܒܐ ܠ180 ܫܘܬܦܘܝܬ̈ܐ ܐܬܘܪ̈ܝܐ ܕܝܢ ܐܝܬ ܠܢ ܓܘ ܝܘܪܘܦ. ܐܝܬ ܟܡܐ، ܐܫܬܐ ܫܒܥܐ ܦܕܪܣܝܘܢ، ܝܥܢܝ ܚܘܝܕܐ ܕܐܢܝ ܫܘܬܦܘܝܬ̈ܐ. ܐܝܬ ܠܢ ܪܒܐ ܡܕܪ̈ܫܝܬܐ ܓܘ ܥܘܡܪ̈ܢܐ ܘܓܘ ܫܘܬܦܘܝܬ̈ܐ ܐܬܘܪ̈ܝܐ ܕܝܢ ܐܟܐ. ܒܣ، ܝܥܢܝ ܠܝܬ ܥܡܐ ܕܚܫ ܠܗ ܠܓܠܘܬܐ ܘܕܦܝܫ ܠܗ ܕܠܐ ܒܫܪܐ. ܝܥܢܝ، ܗܘ جيل ܕܒܐܬܝܐ، ܠܫܢܐ ܝܘܡܢܝܐ ܝܠܗ ܒܐܠܡܢܝ، ܝܥܢܝ. ܡܢ ܗܕܟܐ ܐܚܢܢ، ܝܥܢܝ، ܦܪܨܘܦܐܝܬ ܐܢܫ̈ܐ ܕܝܘܢ ܓܘ ܫܘܬܦܘܝܬ̈ܐ ܐܬܘܪ̈ܝܐ، ܓܘ ܒܝܬܐ ܕܝܗܝ ܟܡ ܗܡܙܡܝ ܗܠ ܗܕܝܐ ܓܘ ܒܝܬܐ ܒܣܘܪܬ، ܝܥܢܝ، ܡܢ ܓܘܪܐ ܗܠ ܙܥܘܪܐ، ܒܣܘܪܬ ܟܡ ܗܡܙܡܝ. ܒܣ ܐܝܬ ܠܢ ܪܒܐ ܩܛܪܐ ܙܐ، ܝܥܢܝ، ܟܡܐ ܐܢܫ̈ܐ ܡܢ ܕܐܢܝ ܐܢܫ̈ܐ ܝܘܢ ܫܘܬܦܘܝܬ̈ܐ. ܐܝܬ ܠܢ ܪܒܐ ܐܢܫ̈ܐ ܠܝܬ ܠܗܘܢ ܬܚܡܢܬܐ ܐܘܡܬܢܝܬܐ ܘܠܐ ܥܕܬܢܝܬܐ. ܡܢ ܗܕܟܐ، ܝܥܢܝ، ܓܘ ܬܫܥܝܬܐ ܕܝܘܪܘܦ ܠܝܬ ܥܡܐ ܕܐܬܐ ܠܗ ܠܝܘܪܘܦ ܘܕܠܐ ܦܫܪܗ ܓܘ 50 ܫܢ̈ܐ. ܐܚܢܢ ܝܘܚ ܗܕܝܐ ܡܢ 56 ܗܠ ܗܕܝܐ، ܝܥܢܝ، ܩܘܪܒܐ ܕ50 ܫܢ̈ܐ ܗܐ ܠܐ ܦܫܪܢ. ܚܙܚ ܒܠܟܐ ܐܠܗܐ ܦܬܚ ܬܪܥܐ ܚܕܬܐ ܘܕܪܚ ܠܐܬܪܐ ܕܝܢ ܘܥܒܕܚ ܠܗ ܐܬܘܪ ܙܥܘܪܬܐ ܠܐ ܓܘܪܬܐ. ܐܚܢܢ ܠܝܬ ܠܢ ܦܣܣܐ ܦܫܪܚ ܡܘܪܝܣ، ܠܝܬ ܠܢ ܦܣܣܐ. ܐܚܢܢ ܠܐܙܡ ܟܠܫܚ. ܒܣ ܐܝܟܢܝܘܬܐ ܠܐ ܝܠܗ ܡܐܟ ܬܚܡܢܬܐ ܕܝܢ، ܝܕܥܬ؟ ܐܚܢܢ ܒܥܝܚ ܚܕ ܡܢܕܝ ܘܐܝܟܢܝܘܬܐ ܝܠܗ ܚܕ ܡܢܕܝ ܐܚܪܢܐ. ܡܢ ܗܕܟܐ ܠܐܙܡ ܐܚܢܢ، ܝܥܢܝ، ܠܫܢܢ ܕܝܢ ܚܡܚ ܠܗ ܟܠܗ ܠܥܙܐ ܕܝܗ ܘܩܪܚ ܠܗ ܘܟܬܒܚ ܠܗ. ܘܐܚܢܢ ܒܠܥܙܐ ܕܛܘܪ ܥܒܕܝܢ ܐܝܬ ܠܢ ܚܕ ܩܛܪܐ ܐܚܪܢܐ، ܐܚܢܢ ܠܝܬ ܠܢ ܟܬܒܬܐ ܓܘ ܠܥܙܐ ܕܝܢ. ܥܘܡܪܐ ܒܣ ܝܠܗ ܒܠܫܢܐ ܣܦܪܝܐ. ܠܐ ܝܠܗ ܡܐܟ ܠܥܙܐ ܡܕܢܚܝܐ، ܗܕܝܐ ܠܥܙܐ ܡܕܢܚܝܐ ܡܨܬ ܫܩܠܬ ܐܘܢܓܠܝܘܢ ܩܪܬ ܠܗ ܘܟܐ ܦܪܡܬ ܠܗ، ܝܥܢܝ، ܨܦܝܝ. ܐܚܢܢ، ܐܢܐ ܝܕܥܢ ܐܠܦ ܒܝܬ ܩܪܢ، ܟܐ ܩܪܢ ܐܘܢܓܠܝܘܢ ܘܠܐ ܦܪܡܢ ܚܕ، ܒܠܟܐ 10% ܠܐ ܦܪܡܢ ܡܢ ܕܐܘܐ ܠܥܙܐ ܕܐܘܪܗܝ، ܠܫܢܐ ܣܦܪܝܐ. ܡܢ ܗܕܟܐ ܠܐܙܡ ܗܘܝ ܗܘܐ ܠܢ ܡܕܪ̈ܫܝܬܐ ܕܠܥܙܐ ܕܛܘܪ ܥܒܕܝܢ ܙܐ ܒܬ ܗܘܝ ܗܘܐ ܒܠܟܐ ܒܘܫ ܛܒܐ ܕܠܐ ܦܫܪ ܗܘܐ ܐܘܐ ܠܥܙܐ. ܚܙܚ، ܝܥܢܝ، ܡܐ ܥܒܕܚ. ܐܚܪܢܐ ܗܝ ܡܕܪܫܬܐ ܩܕܡܝܬܐ ܝܠܗ ܝܡܐ، ܕܐܟܝ ܟܠܢ ܒܝܕܥܝܐ ܝܘܚ، ܘܠܫܢܐ ܚܡܘܝܐ ܝܠܗ ܝܡܐ ܓܘ ܒܝܬܐ، ܘܝܠ̈ܐ ܙܥܘܪ̈ܐ ܟܐ ܡܠܦܐ ܠܗܘܢ، ܘܟܠ ܡܢܕܝ ܓܘ ܒܝܬܐ ܝܠܗ ܝܣܪܬܐ ܡܢ ܝܡܐ. ܘܪܒܐ ܐܢܢܩܝܬܐ ܝܠܗ ܫܪܚ ܠܗ ܡܢ ܝܡܬ̈ܐ، ܘܗܘܐ ܪܘܕܚ، ܘܒܩܠܐ ܪܡܐ ܬܢܚ، ܝܡܬ̈ܐ، ܠܐ ܗܡܙܡܘܢ ܒܠܫܢܐ ܢܘܟܪܝܐ ܓܘ ܒܝܬܐ، ܠܐ ܫܒܩܘܢ ܝܠܘܟܘܢ ܗܡܙܡܝ ܒܠܫܢܐ ܢܘܟܪܝܐ. ܐܝܡܢ ܦܠܛܐ ܝܢܐ ܗܝ، ܘܠܝܬܐ ܝܠܗ ܩܕ ܗܡܙܡܝ ܒܕܗܘ ܠܫܢܐ ܐܝܟܐ ܕܩܕ ܝܬܘܢ. ܐܝܢܐ ܗܪ ܒܕܪܐ ܝܢܐ ܓܘ ܒܝܬܐ، ܠܝܬ ܠܗܘܢ ܦܣܣܐ. ܐܘܦ ܝܡܐ ܠܝܬ ܠܗ ܦܣܣܐ، ܐܝܡܢ ܝܠܐ ܙܥܘܪܐ ܒܐܬܝܐ ܝܠܗ ܘܗܡܙܘܡܐ ܝܠܗ ܒܠܫܢܐ ܢܘܟܪܝܐ، ܝܡܐ ܓܘܘܒܐ ܒܕܗܘ ܠܫܢܐ. ܠܐ، ܐܝܡܢ ܝܠܐ ܙܥܘܪܐ ܗܡܙܘܡܐ ܝܠܗ ܒܠܫܢܐ ܢܘܟܪܝܐ، ܝܡܐ ܠܙܡ ܦܘܢܝܐ ܝܗܒܐ ܠܗ ܒܠܫܢܐ ܕܓܢܗ. ܚܕܐ ܓܗܐ، ܬܪܝ ܓܗ̈ܐ، ܬܠܬܐ ܓܗ̈ܐ، ܝܡܐ ܒܬ ܩܪܡܐ. ܐܝܢܐ ܐܢ ܚܕܐ ܓܗܐ ܝܡܐ ܝܗܒܐ ܦܘܢܝܐ ܒܕܗܘ ܠܫܢܐ ܢܘܟܪܝܐ، ܗܘ ܒܪܘܢܗ ܒܬ ܩܪܡ. ܝܡܐ ܡܩܪܡܐ. ܚܕܐ ܓܗܐ ܗܘ ܚܠܛܐ ܥܒܕܐ ܠܗ. ܠܐ ܠܫܢܐ ܢܘܟܪܝܐ ܘܠܐ ܫܡܢ̈ܐ ܢܘܟܪ̈ܝܐ. ܝܥܢܝ ܐܢܝ ܬܪܝ ܡܢܕܝܢ̈ܐ ܠܙܡ ܚܡܚ ܠܗܘܢ ܟܣܠܢ، ܝܥܢܝ، ܚܙܝ، ܐܚܢܢ ܓܘ ܛܘܪ ܥܒܕܝܢ ܐܝܬ ܗܘܐ ܠܢ ܫܡܢ̈ܐ، ܒܠܟܐ ܫܩܠܚ ܗܘܐ ܫܡܢ̈ܐ ܚܕܟܡܐ ܡܢ ܬܘܪܟܝܐ ܐܘ ܡܢ ܥܪܒܝ، ܫܡܢ̈ܐ ܕܥܪܒܝ. ܗܕܝܐ ܐܬܐ ܠܢ ܠܐܟܐ ܠܝܘܪܘܦ ܪܒܐ ܐܢܫ̈ܐ ܟܐ ܥܒܕܝ ܫܡܢ̈ܐ ܢܘܟܪ̈ܝܐ ܥܠ ܝܠܟܘܢ̈ܐ ܕܝܗܝ. ܡܣܠܐ ܕܚܙܬ ܚܕ ܓܘ ܫܘܩܐ ܕܗܘܐ ܫܡܗ ܐܢܕܪܝܐܣ ܐܘ ܡܬܝܐܣ، ܬܘܒܝܐܣ، ܠܐ ܝܕܥܬ ܣܘܪܝܐ ܝܠܗ ܐܘ ܠܐ، ܝܥܢܝ ܐܢ ܝܡܗ ܩܪܝܐ ܠܗ. ܒܣ ܗܘܐ ܫܡܗ ܐܫܘܪ، ܓܒܪܘ، ܣܪܓܘܢ، ܣܢܚܪܝܒ، ܝܕܥܬ ܐܘܬܘܡܬܝܟ ܝܠܗ ܐܫܘܪܝܐ. ܡܢ ܗܕܟܐ ܐܚܢܢ ܓܘ ܫܘܬܦܘܬܐ ܕܝܢ ܐܟܐ ܓܘ ܡܕܝܢܬܐ ܕܓܘܬܪܣܠܘ، ܠܝܬ ܠܢ 99% ܝܘܢ ܟܠܗ ܫܡܢ̈ܐ ܕܐܫܘܪ̈ܝܐ. ܐܢܐ ܐܝܬ ܠܝ ܐܪܒܥܐ ܝܠܟܘܢ̈ܐ، ܬܪܝ ܒܢܬ̈ܐ ܘܬܪܝ ܒܢܘܢ̈ܐ، ܝܠܗ ܚܕܐ ܢܗܪܝܢ، ܣܝܡܝܠܐ، ܣܪܓܘܢ، ܐܫܘܪ. ܐܚܘܢܘ̈ܬܝ ܟܠܗ ܐܝܬ ܠܝ ܐܫܬܐ ܐܚܘܢܘ̈ܬܐ، ܬܪܬܝ ܐܚܬܘ̈ܬܐ، ܟܠܗ ܫܡܢ̈ܐ ܕܐܬܘܪ̈ܝܐ ܝܘܢ ܝܠܟܘܢ̈ܐ ܕܝܗܝ. ܒܣ ܐܚܢܢ ܫܡܢ ܠܐ ܝܠܗ ܕܐܬܘܪ̈ܝܐ، ܡܚܕܝ ܘܐܚܘܢܘ̈ܬܝ ܘܚܬܘ̈ܬܝ. ܝܥܢܝ ܐܘܐ ܩܡܘ ܠܐ ܐܡܪܘܟ ܐܘܦ ܐܝܬ ܠܘܟ ܢܘܓܬܐ؟ ܗܐ، ܢܝܫܐ، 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 ܐܝܬ ܠܗ ܢܘܓܬܐ، ܐܝܬ ܠܗ. ܚܕ ܫܢܬܐ ܘܦܠܓܐ، ܚܕ ܫܢܬܐ ܘܐܫܬܐ ܝܪ̈ܚܐ، ܟܐ ܡܗܡܙܡܐ ܚܕܟܐ ܚܕܟܐ، ܟܡܪܐ ܐܬܐ، ܐܘܐ، ܡܘܕܝ ܝܠܗ ܐܘܐ ܟܡܪܐ ܐܬܐ؟ ܗܡܘܢܐ ܝܘܢ ܩܕ ܗܡܙܘܡܐ ܝܬܘܢ ܒܠܫܢܐ ܕܝܡܐ ܥܡ ܙܥܘܪܬܐ، ܠܐ ܝܬܘܢ ܗܡܙܘܡܐ ܒܠܫܢܐ ܐܚܟܝ ܠܫܢܐ ܕܝܡܐ، ܐܚܟܝ ܒܣܘܪܬ، ܐܚܟܝ ܒܣܘܪܬ. ܚܝܝܬܘܢ، ܚܝܝܬܘܢ، ܚܝܝܬܘܢ. ܚܝܝܬܘܢ. ܐܠܗܐ ܢܛܪܘܢ، ܐܠܗܐ ܡܚܕܝ ܠܘܟܘܢ ܒܝܗ ܘܐܚܬܘܢ ܗܘܝܬܘܢ ܛܘܦܣܐ ܩܐ ܟܠܗ، ܩܕ ܗܕܟܐ ܡܚܕܝܘܟܘܢ ܗܘܝ ܐܘܡܬܢܝ̈ܐ ܘܢܛܪܝ ܠܫܢܐ، ܢܛܪܝ ܡܪܕܘܬܢ، ܪܙܢ ܘܪܝܙܢ ܘܟܠ ܡܢܕܝ ܐܘܡܬܢܝܐ. ܚܝܝܬܘܢ. ܡܘܪܝܣ، ܐܗܐ video ܩܕ ܐܕܝܐ ܚܙܐ ܠܢ ܘܚܙܐ ܠܢ ܬܡܐ ܟܬܝܒܐ ܝܘܬ ܗܘܐ ܐܝܙܠܐ TV. ܘܐܗܐ ܫܘܦܐ، ܐܗܐ ܦܬܐ ܦܬܝܚܐ ܝܘܬ ܓܘ Facebook ܒܫܡܐ ܕܐܝܙܠܐ TV، ܘܪܒܐ ܡܚܙܘܝܐ ܝܘܬ ܬܡܐ videoܝ̈ܐ ܘܨܘܪ̈ܝܬܐ، ܟܠܗ ܡܨܠܘܝܐ ܝܘܬ ܩܕ ܟܠܗ ܒܢܝ̈ ܐܘܡܬܢ ܘܐܚܢܢ ܘܐܢܫ̈ܐ ܐܚܪ̈ܢܐ ܚܙܐ ܠܗܘܢ. ܢܝܫܘܟ ܡܘܕܝ ܝܗܘܐ ܒܕܐܗܐ ܦܬܚܬܐ ܕܐܗܐ ܫܘܦܐ ܐܝܙܠܐ TV، ܘܡܘܕܝ ܒܥܝܬ ܓܘ ܕܥܬܝܕ ܥܒܕܬ ܦܩܕ؟ ܐܢܐ، ܐܝܐ ܝܠܗ ܒܣ ܚܕ ܕܦܐ ܓܘ Facebook. ܝܥܢܝ ܐܢܐ ܦܪܨܘܦܐܝܬ ܠܝܬ ܠܝ ܢܝܫܐ، ܐܢ ܗܘܐ ܠܢ ܚܕ ܢܝܫܐ، ܒܬ ܗܘܐ ܚܕ ܢܝܫܐ ܐܘܡܬܢܝܐ ܩܐ ܟܠܗ ܐܢܫ̈ܐ. ܐܚܢܢ ܐܝܬ ܠܢ ܐܣܝܪܝܐ TV ܓܘ ܣܘܝܕܢ، ܩܐ ܟܠܗ ܝܘܪܘܦ، ܩܐ ܟܠܗ ܐܬܘܪ̈ܝܐ ܕܝܘܪܘܦ. ܒܣ ܐܢܐ ܓܘ ܡܬܐ ܝܘܢ ܗܘܐ ܬܡܐ، ܐܡܪܝ ܐܘܐ ܫܡܐ ܕܐܝܙܠܐ ܠܙܡ ܥܒܕܚ ܠܗ ܚܕ ܡܢܕܝ ܩܕ ܠܐ ܦܐܫ ܡܢܫܝܐ. ܐܘ ܫܡܐ ܐܢܐ ܥܒܝܕ ܠܝ ܚܕ ܕܦܐ ܒܫܡܐ ܕܐܝܙܠܐ TV. ܗܕܟܐ ܟܐ ܥܒܕܢ ܩܒܠܘܢܝܬ̈ܐ ܘܗܕܟܐ ܟܐ ܓܪܫܢ ܗܕܟܐ ܡܢܕܝܢ̈ܐ، ܟܐ ܥܒܕܢ ܬܡܐ ܓܘ ܦܬܐ ܐܝܙܠܐ TV. ܘܐܢ ܕܝܪܢ ܠܐܬܪܐ، ܒܬ ܥܒܕܚ ܠܗ ܐܝܙܠܐ TV ܬܡܐ ܓܘ ܐܩܠܝܡܐ ܕܛܘܪ ܥܒܕܝܢ. ܐܠܗܐ ܩܠܘܟ ܫܡܥ ܠܗ. ܡܘܪܝܣ، ܐܢ ܐܕܝܐ ܩܬܘܟ ܐܡܪܝ ܩܕ ܡܘܪܝܣ ܬܐ ܕܘܪܐ ܠܐܬܪܐ، ܐܗܐ ܒܬ ܗܘܝ ܠܗ، ܐܗܐ ܒܝܬܘܟ ܝܠܗ، ܐܗܐ ܒܬ ܗܘܝ ܠܘܟ ܚܕ ܫܘܠܐ، ܘܟܠ ܝܠܘܟ ܒܬ ܗܘܝ ܠܗܘܢ ܫܘܠܐ ܘܒܝܬܘܬܐ ܘܟܠ ܡܢܕܝ ܒܬ ܗܘܐ ܨܦܝܝ. ܒܬ ܕܥܪܬ ܠܐ ܒܬܚܡܢܬܐ ܝܢ ܒܬܚܡܢܬ ܕܥܪܢ ܝܢ ܠܐ؟ ܒܫܪܪܐ ܟܐܡܪܢܟ ܐܢ ܕܗܘܝ ܗܘܐ ܠܢ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܐܘܡܬܢܝ̈ܐ ܕܗܘܢ ܗܘܐ ܥܫܝܢ̈ܐ، ܛܘܪ ܥܒܕܝܢ ܝܠܗ ܣܦܝܩܐ ܗܕܝܐ ܡܢ ܢܨܝܒܝܢ، ܒܠܟܐ ܐܢܬ ܠܐ ܝܕܥܬ ܗܘ جغرافيا ܬܡܐ. ܢܨܝܒܝܢ ܝܠܗ ܟܣ ܩܡܫܠܝ، ܡܢ حدود ܣܘܪܝܐ، ܬܚܘܡܐ ܕܣܘܪܝܐ، ܗܠ ܬܚܘܡ ܕܐܘܪܡܝ ܝܠܗ ܣܦܝܩܐ، ܒܠܟܐ 20 ܡܬܘܬ̈ܐ ܕܩܘܪܕܝܐ ܠܝܬ ܒܝܗ. ܐܢܐ ܝܘܢ ܗܘܐ ܟܠܗ ܣܘܪܝܐ. ܗܘ ܛܘܪܐ ܡܨܐ ܕܚܝܐ ܒܓܘܗ ܒܠܟܐ 20 ܡܠܝܘܢ̈ܐ ܕܐܢܫ̈ܐ. ܐܢ ܗܕܝܐ ܐܚܢܢ ܡܨܚ ܗܘܐ ܕܥܪܚ ܗܘܐ ܠܬܡܐ، ܡܨܚ ܗܘܐ ܦܝܫܚ ܗܘܐ ܐܘܡܬܐ ܗܠ أبد. ܝܥܢܝ 7000 ܫܢ̈ܐ ܐܚܪ̈ܢܐ ܡܨܚ ܗܘܐ ܕܚܝܚ ܗܘܐ ܬܡܐ. ܝܥܢܝ ܐܢܐ ܐܢ ܕܗܘܢ ܗܘܐ ܐܢܐ، ܗܕܝܐ ܒܬ ܕܥܪܢ ܒܫܪܪܐ، ܝܥܢܝ ܐܢܐ ܒܥܝܢ ܪܒܐ ܐܬܪܐ ܘܒܥܝܢ ܕܚܝܢ ܓܘܗ. ܘܚܘܠܡܐ ܕܝܢ ܝܠܗ ܝܘܡ ܒܐܬܐ ܚܕ ܝܘܡܐ ܕܕܥܪܚ ܡܐܟ ܐܘܡܬܐ ܠܬܡܐ. ܝܥܢܝ ܦܪܨܘܦܐ، ܚܕ ܦܪܨܘܦܐ ܕܕܥܪ ܘܕܠܐ ܗܘܝ ܠܗ ܝܠܟܘܢ̈ܐ، ܒܢܘܢ̈ܐ ܘܒܢܬ̈ܐ، ܠܐ ܝܠܗ، ܠܐ ܡܛܐ ܛܝܡܐ، ܠܝܬ ܛܝܡܐ ܒܝܗ. ܐܢ ܗܘܚ ܟܠܢ، ܟܠܚ ܡܘܕܠܐ ܕܥܪܚ ܗܘܐ ܡܐܟ ܐܘܡܬܐ، ܡܐܟ ܥܡܐ، ܕܗܘܝ ܗܘܐ ܠܢ ܝܥܢܝ ܫܘܦܐ، ܗܘܐ ܚܝܠܐ، ܗܐ. ܗܐ، ܝܥܢܝ ܚܝܠܐ ܐܘܡܬܢܝܐ ܦܝܫܚ ܗܘܐ، ܕܚܝܚ ܗܘܐ ܒܫܝܢܐ ܘܒܫܠܡܐ ܡܢ ܫܒܒܢ ܘܡܢ ܚܘܟܡܐ ܕܝܘܚ ܗܘܐ ܬܡܐ. ܝܥܢܝ ܐܕܝܘܡ ܐܚܢܢ ܠܐ ܡܨܚ ܥܒܕܚ ܠܗ ܐܬܘܪ ܓܘܪܬܐ، ܒܣ ܡܨܚ ܥܒܕܚ ܐܬܘܪ ܙܥܘܪܬܐ ܐܢ ܗܘܝ ܗܘܐ ܠܢ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܘܕܗܘܝ ܗܘܐ ܢܝܫܐ ܕܝܗܝ ܠܐܘܐ ܡܢܕܝ. ܚܙܝ، ܩܕܡ ܦܠܫܐ ܕܨܕܡ ܕܥܝܪܩ، ܐܝܬ ܗܘܐ ܠܢ ܩܘܪܒܐ 2 ܡܠܝܘܢ̈ܐ ܐܬܘܪ̈ܝܐ ܓܘ ܥܝܪܩ. ܒܪܐ ܠܗ ܦܠܫܐ ܘܚܫ ܠܗ ܨܕܡ، ܗܕܝܐ ܒܠܟܐ ܠܐ ܦܝܫ ܠܗ 300,000 ܐܬܘܪ̈ܝܐ ܓܘ ܥܝܪܩ. ܘܣܘܪܝܐ ܐܝܬ ܗܘܐ ܠܢ ܒܘܫ 3 ܡܠܝܘܢ̈ܐ ܕܡܫܝܚܝ̈ܐ، ܘܒܠܟܐ ܐܝܬ ܗܘܐ ܠܢ 600-700,000 ܣܘܪ̈ܝܐ ܕܟܡ ܗܡܙܡܝ ܗܘܘ ܒܣܘܪܬ، ܬܪܘܝ ܠܥܙ̈ܐ. ܗܕܝܐ ܠܐ ܦܝܫ ܠܗ 20,000. ܠܙܡ ܐܢܝ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܕܝܢ ܝܬܒܝ ܘܬܚܡܢܝ ܥܠ ܕܐܗܐ ܡܢܕܝ. ܝܥܢܝ ܐܢܝ ܐܢܫ̈ܐ ܟܐ ܥܪܩܝ ܡܢ ܐܬܪܐ ܘܐܬܪܐ ܦܝܫ ܠܗ ܣܦܝܩܐ، ܘܐܢܫ̈ܐ ܐܚܪ̈ܢܐ ܟܐ ܢܦܩܝ ܡܪܐ، ܟܐ ܦܠܛܝ ܡܪܐ ܠܐܬܪܐ ܕܝܢ، ܡܫܘܚܠܦ ܠܢ ܫܡܗ. ܘܝܠܗ ܪܒܐ problem، ܥܣܩܐ. ܥܠܬܐ ܕܦܫܡܬܐ، ܥܠܬܐ ܕܦܫܡܬܐ. ܒܚܫܒܢ ܡܛܐ ܠܗ ܥܕܢܐ ܡܕܪܙܚ ܠܚܕܐ ܡܢܝܚܬܐ ܟܪܝܬܐ، ܐܝܢܐ ܡܢ ܩܕܡ ܕܐܙܠܚ، ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܐܕܝܘܡ ܝܠܗ ܡܝܩܪܐ ܡܘܪܝܣ ܕܠ، ܘܟܠ ܒܪܢܡܓ ܕܝܢ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hegionaatoraia.com، ܥܠ page ܕFacebook ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ، ܗܡ ܗܕܐ ܥܠ channel ܕYouTube، ܘܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ TV، ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܐܬܪܐ ܕܐܒܗ̈ܬܢ. ܐܝܢܐ ܐܕܝܐ ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܡܢܕܪܫ ܐܝܬܠܢ ܚܕܐ video ܟܪܝܐ ܒܡܨܥܝܘܬܐ ܕܡܝܩܪܐ ܡܘܪܝܣ ܡܛܐ ܠܗ ܐܠܝܕܢ، ܡܚܙܚ ܠܗ ܩܐ ܟܠ ܦܪ̈ܓܢܢ ܡܘܚܒ̈ܐ ܘܡܢܕܪܫ ܒܬ ܕܥܪܚ ܥܠܘܟܘܢ. ܦܘܫܘܢ ܥܡܢ. يلا مشاري. تمام. ايه. كيف ربثا على رواني قمر يا بني طوبى. ܡܠܦܘܢܐ ܕܘܡ، ܟܠܝ ܠܐ ܡܓܘܠܝܬܘ ܟܠ ܚܢܐ ܚܨܠܐ. ܩܘܬ. ܗܘ ܢܘܪܢܝ ܙܝܢ ܡܢܝ ܕܢ ܚܘܪܘܢ ܒܝ ܠܚܡܐ ܚܡܪܐ ܠܗ ܚܘܙܝ ܥܠ ܦܬܘܪܐ. ܐܦܪܘܫܝܛܐ ܓܠܝܘܢ ܐܦܢ ܟܕ ܚܝܠܝ. ܒܣܝܡܐ ܪܒܐ ܘܒܩܕܐ ܗܘܝܬ. ܒܣܝܡܐ. ܥܒܕ ܠܢ ܚܕ ܡܢܕܝ ܛܒܐ ܬܡܐ، ܐܝܐ ܪܒܢܬܐ ܝܠܗ ܡܢ ܝܘܪܘܦ، ܚܙܝܐ ܠܟܝ ܓܘ video. ܬܝܒܐ ܠܗ ܠܬܡܐ، ܟܐ ܐܝܬ ܠܗ ܚܕ ܙܘܕܩܐ ܟܐܡܪܝ ܠܗ ܒܣܘܪܬ، ܫܬܝܬܘ، ܡܐ ܟܐܡܪܝܬܘ ܠܗ ܙܘܕܩܐ، ܚܕ ܡܐܟ ܫܘܬܦܘܬܐ. ܟܐ ܗܝܪܐ، ܟܐ ܦܠܚܐ ܩܐ ܡܣܟܢ̈ܐ ܕܗܢܕܣܬܢ، ܪܒܐ ܪܒܐ. ܡܗܡܙܡ ܠܢ ܡܘܕܝ ܝܠܗ، ܐܡܪܢ ܩܐܠܗ ܩܡܘ ܠܐ ܥܒܕܚ ܚܕ ܡܢܕܝ ܩܐ ܝܠܟܘܢ̈ܐ ܕܛܘܪ ܥܒܝܢ، ܥܒܕܚ ܡܐܟ ܚܕ ܨܢܕܘܩܐ ܩܕ ܐܢ ܒܪܐ ܠܗ ܚܕ ܝܠܟܘܢܐ ܝܗܒܚ ܠܗ ܙܘܙ̈ܐ، ܗܠ 12 ܫܢ̈ܐ، ܟܠ ܝܪܚܐ 25 ܝܘܪܘ. ܥܒܕ ܠܢ ܗܕܟܐ ܡܢ ܫܢܬܐ 2020، 1/10/2020، ܐܢܐ ܝܠܟܘܢ̈ܐ ܕܗܘܝ ܟܐ ܝܗܒܚ ܠܗܘܢ ܙܘܙ̈ܐ ܩܐ ܕܝܗܝ ܗܠ 12 ܫܢ̈ܐ. ܟܠ ܝܪܚܐ 25 ܝܘܪܘ. ܚܝܝܬܘܢ، ܚܝܝܬܘܢ. ܦܪ̈ܓܢܢ ܡܘܚܒ̈ܐ، ܠܐܟܐ ܐܢܢܩܝܬܐ ܝܠܗ ܠܡܕܟܘܪܐ، ܟܠܘܟܘܢ ܥܕܢܐ ܕܚܘܪܙܐ ܒܟܬܒܐ ܝܬܘܢ ܩܬܢ comment ܓܘ page ܕFacebook، ܒܛܠܒܐ ܝܘܚ ܦܚܠܬܐ ܡܢܘܟܘܢ ܐܢ ܠܐ ܝܘܚ ܡܨܝܐ ܩܪܚ ܠܗܘܢ ܒܩܠܐ ܘܡܕܟܪܚ ܠܗܘܢ ܫܡܢܘܟܘܢ، ܡܣܒܒ ܠܐ ܝܠܗ ܡܠܝܢܬܐ ܥܕܢܐ، ܩܕ ܠܐ ܝܠܗ ܗܘܝܐ ܥܕܢܐ ܡܠܝܢܬܐ ܩܕ ܡܨܚ ܟܠ ܡܢܕܝ ܥܒܕܚ ܠܗ ܚܕ ܓܗܐ، ܘܩܬܝ ܪܒܐ ܥܣܩܐ ܝܠܗ ܘܒܚܘܪܙܐ ܡܪܚܛܢ ܘܒܘܩܪܐ ܥܒܕܢ ܘܒܫܡܥܢ ܦܘܢܝܐ ܘܒܗܘܝܢ ܥܡܘܟܘܢ ܘܒܚܙܢ ܐܢܝ ܐܓܪ̈ܝܬܘܟܘܢ. ܡܚܠܝܬܐ ܡܢ ܟܠܘܟܘܢ ܒܛܠܒܢ، ܐܝܢܐ ܒܬ ܚܙܚ ܠܗܘܢ ܟܠ، ܒܬ ܩܪܚ ܠܗܘܢ، ܐܕܝܐ ܓܪܘܒܐ ܝܘܚ ܡܚܙܚ ܠܗܘܢ ܚܕܟܡܐ ܡܢܝܗܝ ܩܕ ܡܨܝܬܘܢ ܐܚܬܘܢ ܚܙܝܬܘܢ ܠܗܘܢ ܘܩܪܝܬܘܢ ܠܗܘܢ، ܘܗܡܘܢܐ ܝܘܢ ܩܕ ܗܝܪܢܐ ܕܝܢ ܒܬ ܡܡܛܐ ܗܠ ܦܪܩܬܐ ܕܚܘܪܙܐ، ܟܠ ܐܢܝ comment ܕܝܘܟܘܢ ܡܚܙܝ ܠܗܘܢ ܩܕ ܟܠ ܒܢܝ̈ ܐܘܡܬܢ ܚܙܝ ܩܕ ܡܬܘܒܐ ܝܬܘܢ ܐܝܩܪܐ ܘܒܟܬܒܐ ܝܬܘܢ ܩܐ ܐܪܚܢ ܡܘܚܒܐ ܕܚܘܪܙܐ ܕܐܕܝܘܡ. ܘܡܢܕܪܫ ܥܡܢ ܝܠܗ ܐܕܝܘܡ ܡܝܩܪܬܐ ܡܪܝܡ ܘܪܕܐ، ܟܠ ܚܘܪܙܢ ܝܠܗ ܥܡܢ ܘܡܚܙܘܝܐ ܝܠܗ ܚܘܒܐ، ܒܣܝܡܬܐ ܪܒܐ ܡܝܩܪܬܐ ܡܪܝܡ ܘܟܠ ܡܝܩܪ̈ܐ ܘܡܝܩܪ̈ܝܬܐ ܕܐܟܝ ܕܐܡܪܝ ܩܕ ܒܟܬܒܐ ܝܬܘܢ ܩܬܢ. ܘܡܝܩܪܬܐ ܢܗܪܝܢ ܡܘܫܝ ܘܪܒܐ ܐܚܪ̈ܢܐ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܡܘܪܝܣ، ܝܠ̈ܐ ܕܝܘܟ، ܒܢܬ̈ܐ ܕܝܘܟ، ܗܝܟ ܗܘܝܐ ܝܢܐ ܓܘ ܐܬܪܐ، ܚܙܝܐ ܝܢܐ ܐܢ ܡܬܘ̈ܬܐ ܘܩܘܒܠܘ ܝܢܐ ܗܘ ܒܘܣܡܐ ܩܕ ܐܢܬ ܩܒܘܠܐ ܝܘܬ؟ ܗܐ، ܪܒܐ، ܝܠܟܘܢ̈ܐ ܕܝܝ ܡܨܝ ܗܘܘ ܕܐܙܠܢ ܬܡܐ، ܠܐ ܝܘܢ ܗܘܐ ܡܟ ܕܝܝ، ܒܟܬܝ ܘܝܠܟܘܢ̈ܐ ܘܒܠܟܐ ܚܫ ܠܗܘܢ 20 ܓܗ̈ܐ ܠܐܬܪܐ. ܘܟܠ ܫܢܬܐ ܟܐ ܐܙܠܝ ܚܕܐ ܓܗܐ ܬܪܝ ܓܗ̈ܐ ܠܬܡܐ، ܟܐ ܦܝܫܝ ܬܪܝ ܬܠܬܐ ܫܒܘ̈ܬܐ ܬܡܐ، ܐܪܒܥܐ ܫܒܘ̈ܬܐ ܘܟܐ ܕܪܝ. ܝܥܢܝ ܝܘܢ ܪܒܐ ܚܕܝܐ ܓܘ ܐܬܪܐ. ܚܝܝܬܘܢ، ܚܝܝܬܘܢ، ܚܝܝܬܘܢ. ܘܗܡܘܢܐ ܝܘܢ ܗܘ ܚܘܒܐ ܠܐ ܦܪܩ، ܘܗܘ ܚܘܒܐ ܕܩܕ ܐܢܬ ܙܪܝܥܐ ܝܘܬ ܓܘ ܝܠ̈ܐ ܕܝܘܟ، ܓܘ ܒܢܬ̈ܐ ܕܝܘܟ، ܗܪ ܗܕܟܐ ܒܬ ܦܐܫ، ܘܐܢܝ ܠܐ ܡܢܫܝ ܠܗ ܐܬܪܐ، ܠܐ ܡܢܫܝ ܠܗܘܢ ܐܢ ܡܬܘ̈ܬܐ، ܘܠܐ ܡܢܫܝ ܠܗ ܠܫܢܐ، ܘܒܬ ܡܠܦܝ ܚܪܬܐ ܩܐ ܝܠ̈ܐ ܕܓܢܝܗܝ، ܘܗܘ ܚܘܒܐ ܒܬ ܙܪܥܝ ܠܗ ܐܘܦ ܐܢܝ ܓܘ ܠܒܘ̈ܬܐ ܕܝܠ̈ܐ ܕܓܢܝܗܝ. ܚܝܝܬܘܢ. ܒܚܫܒܢ ܡܛܐ ܠܢ ܥܠ ܚܘܬܡܐ ܕܚܘܪܙܐ، ܪܒܐ ܠܐ ܡܪܝܚܚ ܠܗ ܥܠ ܦܪ̈ܓܢܢ ܡܘܚܒ̈ܐ، ܠܐ ܡܣܩܕܚ ܠܗܘܢ ܒܚܘܪܙܐ ܝܪܝܟܐ. ܐܝܢܐ ܗܡܘܢܐ ܝܘܢ ܩܕ ܓܘ ܕܥܬܝܕ ܡܢܕܪܫ ܒܬ ܗܘܝ ܠܢ ܚܘܪܙܐ ܫܦܝܪܐ، ܘܐܢ ܠܐ ܝܘܢ ܒܚܠܛܐ ܐܗܐ ܫܢܬܐ ܡܢܕܪܫ ܒܪܫܬ ܥܠ ܐܬܪܐ، ܘܒܬ ܣܦܪܚ ܥܠ ܒܝܕܝܘ̈ܐ ܚܕܬ̈ܐ، ܥܠ ܨܘܪ̈ܝܬܐ ܚܕܬ̈ܐ، ܘܐܝܡܢ ܕܕܥܪܬ ܡܢܕܪܫ ܬܦܩܚ ܥܡܘܟ ܘܡܚܙܚ ܠܗܘܢ ܡܢܕܪܫ ܐܢ ܒܝܕܝܘ̈ܐ ܘܐܢ ܟܘܡܐ ܕܗܘܝ ܠܘܟ ܡܢ ܡܬܐ، ܡܢܕܪܫ ܓܘ ܚܘܪܙܢ ܡܚܙܚ ܠܗܘܢ. ܐܝܢܐ ܐܕܝܐ ܓܘ ܚܘܬܡܐ ܕܐܗܐ ܚܘܪܙܐ، ܛܠܒܢ ܡܢܘܟ ܐܓܪܬܐ ܐܚܪܝܬܐ ܕܚܘܪܙܐ ܕܐܕܝܘܡ، ܡܘܕܝ ܝܠܗ ܓܘ ܠܒܘܟ ܐܡܪܬ ܩܐ ܐܘܡܬܐ ܐܬܘܪܝܬܐ ܦܩܘܕ. ܗܘܝܬ ܪܒܐ ܒܣܝܡܬܐ ܩܐ ܕܐܝܐ ܚܘܪܙܐ، ܚܕܐ ܠܝ ܪܒܐ ܒܝܘܟܘܢ ܘܒܗܓܝܢܐ ܐܬܘܪܝܐ ܟܠܗ ܦܠܚ̈ܐ ܕܝܗ، ܘܟܐ ܛܠܒܢ ܦܚܠܬܐ ܡܢܘܟܘܢ، ܠܥܙܐ ܕܝܝ ܠܐ ܝܠܗ ܪܒܐ ܨܦܝܝ ܒܠܥܙܐ ܡܕܢܚܝܐ. ܒܣ ܗܘ ܐܢܢܩܝܐ ܝܠܗ ܠܒܢ ܡܚܕܕܐ ܝܠܗ. ܡܢ ܗܕܟܐ ܒܠܟܐ ܕܗܘܐ ܗܘܐ ܒܠܥܙܐ ܡܥܪܒܝܐ ܒܘܫ ܪܒܐ ܒܬ ܡܨܢ ܗܘܐ ܡܗܡܙܡܢ ܗܘܐ، ܒܣ ܠܝܬ ܩܛܪܐ، ܐܚܢܢ ܝܘܚ ܚܕܐ ܐܘܡܬܐ ܘܚܕ ܥܡܐ ܝܘܚ ܘܐܝܬܠܢ ܠܥܙ̈ܐ ܦܪ̈ܝܫܐ، ܠܙܡ ܩܒܠܚ ܚܕܕܐ ܘܦܠܚܚ ܡܘܚܕܕܐ ܩܐ ܐܘܡܬܐ ܐܬܘܪܝܬܐ، ܘܐܚܢܢ ܝܘܚ ܐܫܘܪ̈ܝܐ، ܠܐ ܡܢ ܗܕܝܐ، ܗܐ ܡܢ 7000 ܫܢ̈ܐ ܝܘܚ ܐܫܘܪ̈ܝܐ، ܐܝܬܠܢ ܥܕܬܘ̈ܬܐ ܦܪ̈ܝܫܐ ܘܥܕܬܘ̈ܬܐ ܠܐ ܡܨܝ ܦܪܫܝ ܐܘܡܬܐ ܕܝܢ. ܐܚܢܢ ܝܘܚ ܚܕܐ ܐܘܡܬܐ ܘܚܕ ܥܡܐ، ܘܐܝܬܠܝ ܩܘܒܠܛܝܒܘܬܐ ܩܐ ܟܠܘܟܘܢ، ܩܐ ܟܠܢ ܦܪ̈ܓܢܐ، ܗܠ ܚܘܪܙܐ ܐܚܪܬܐ، ܦܘܫܘܢ ܒܫܠܡܐ. ܒܣܝܡܐ ܪܒܐ، ܒܣܝܡܐ. ܗܝܪܢܢ ܐܕܝܐ ܩܬܝ ܟܬܒ ܠܗ ܩܕ ܐܝܬܠܢ ܐܘܦ ܚܕ ܒܝܕܝܘ ܡܢ ܡܝܩܪܐ ܡܘܪܝܣ، ܘܡܢ ܕܩܡ ܕܚܬܡܚ ܠܗ ܚܘܪܙܢ، ܡܢܕܪܫ ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܚܙܚ ܠܗ ܒܝܕܝܘ، ܘܡܢܕܪܫ ܕܥܪܚ ܥܠ ܦܪ̈ܓܢܢ ܡܘܚܒ̈ܐ. ܦܘܫܘܢ ܥܡܢ. ܘܒܢܝܘܢܝܗܝ ܕܗܘ ܥܬܝܩܘ ܝܢܐ. ܘܒܢܝܘܢܝܗܝ ܕܗܘ ܥܬܝܩܘ ܝܢܐ. ܝܥܢܝ ܗܪ ܟܐ ܥܕܬܐ، ܗܪ ܟܐ ܒܠܟܐ ܕܘܟܬܐ ܕܡܠܐ ܝܠܗ ܒܘܢܐ ܘܕܝܪܐ ܕܘܠܐ ܠܐܠܕܘܡܪ. ܐܝ ܕܘܟܬܐ ܕܡܝܢܐ ܐܝܢܐ ܩܐ ܕܐܦܪ ܣܘܝܕܬܢ ܗܓܘܡܝ ܠܐܪܟܐ ܬܪܚ ܝܥܢܝ ܓܘܪܢ ܕܘ ܕܝܪܐ ܕܘ ܕܡܚܟܐ ܠܗ ܠܢ ܟܘܡܪ، ܐܝܢܐ ܩܐ ܕܐܦܪ ܕܘܬܢ ܗܘܐ ܠܐܪܟܐ ܟܬܒ ܗܘܐ ܠܗ ܡܒܥܕ ܕܐܨܠ ܡܬܐ ܣܘܓܕܝ ܗܘܐ، ܣܘܓܕܝ ܗܘܐ ܝܠܗ. ܘܬܢ ܐܦܪ ܣܘܝ ܫܘܒ ܘܒܢ ܗܘܐ ܕܒܚܐ ܠܐ ܨܠܡܬܐ ܠܐ ܡܕܘܢܝ. ܘܕܘܕ ܛܘܬܪ ܡܢܢ ܟܘܪܐ. ܘܕܘܕ ܗܪ ܟܐ ܟܘ ܫܘܓܠ ܒܝܕܝܪܘ. ܕܘܕ ܡܚܟܝ ܠܢ ܟܝ ܥܠ ܘܬܢܐ ܫܘܒܪܘ ܡܠܟܐ ܘܝ ܥܣܟܪܝ ܠܐܪܟܐ ܒܘ ܙܒܢܐ ܦܝܫܝ ܗܘܐ ܒܚܣܢܘ. ܘܬܢܐ تقريبا ܒܝܫܐ ܕܘ ܢܩܠܐ، ܬܪܬܝ ܠܐܪܟܐ ܢܘܚܪܝܐ ܕܒܚܐ ܠܗ ܘܠܗ ܗܬܐ ܗܪܩܠܝܣ. ܡܛܢ ܗܘܐ ܬܘܪܝ ܥܡܝ ܗܢܘ ܬܪܥܐ ܕܟܘ ܚܘܙܘܬܘ ܠܗ ܡܥܒܪܝ ܗܘܐ ܠܐܪܟܐ ܬܘܪܝ. ܟܬܘ ܗܪܟܐ ܒܝܢ ܫܟܬܢܝ صخرة ܡܬ ܣܝܡܝ ܡܟܝܦܐ. ܡܨܪܝ ܗܘܐ ܚܝܐ ܢܬܡܘ ܒܘ ܙܢܓܪ ܡܝܕܝ. ܒܨܪ ܡܝܬܢܝ ܗܘܐ ܠܐܪܟܐ ܕܝ ܕܘܟܬܐ ܕܘܕ ܒܘܬ. ܡܝ ܗܪܟܐ ܢܘܚܪܢܝ ܗܘܐ. ܗܪ ܒܘܪܢܘܣ ܝܥܢܝ ܗܪܟܐ، ܒܘܪܢܘܣ ܗܪܟܐ. ܢܘܚܪܝ ܗܘܐ، ܠܘ، ܗܢܐ ܒܣ ܡܡܪܘܝܘ. ܚܙܐ ܠܢ ܒܟܬܘܝ ܡܝܕܐ ܟܡܝ ܗܘܐ ܕܡܐ ܚܘܙܐ ܠܝ ܥܡ ܩܕܫܐ ܠܘ ܒܝܙܝ ܠܗ ܗܘܐ. ܫܘܬܢ ܗܘܐ ܕܡܐ ܐܘ ܣܘܚܢܐ ܒܘ ܕܡܐ. ܡܕܝܐ ܒܪܟܬܘܝ. ܐܢܝ ܦܪܫܝ ܕܘܬܢ ܗܘܐ. ܒܘ ܙܒܢܐ ܕܘܬܢ ܗܘܐ. ܐܘ ܚܡܣܬܐ ܥܡܝܐ ܘܗܪ ܟܣ ܠܗ ܡܝܩܡ ܥܕܘ تقريباً 20 ܫܢ̈ܐ ܦܐܫ ܗܘܐ ܟܠܗ تحت العفرو. ܦܪܕܢ ܡܘܦܩ ܠܢ ܐܣܐ ܣܝܕܐ ܬܡܠܝ ܕܝ ܟܘ ܚܙܝܬܘ. ܡܝܩܡ ܒܣ ܬܪܬܝ ܩܫܬܘ ثاني ܠܐ ܪܘܐ ܡܚܠܘܢ. ܒܨܪ ܚܦܠܢ ܟܡܐ ܡܘܦܩ ܠܢ ܐܣܐ ܣܝܕܐ ܬܡܠܝ ܕܝ ܟܘ ܚܙܝܬܘ. ܡܐ ܩܫܬܘ ثاني ܟܬܒܐ ܫܝܬ ܩܫܬܘ ܐܚܪܢ، ܝܥܢܝ ܬܡܢܝܐ ܩܫܬܘ ܟܬܒܐ. ܘܥܠ ܣܒܙܒܢܘ ܘܚܕܝ ܩܘܒܘ ܣܚܝܪܘ ܗܘܐ. ܢܦܠ ܟܡܝ ܚܪܢ، ܐܕܝܘܡ ܒܣ ܦܝܫܐ ܬܪܬܝ ܩܫܬܘ ثاني. ܐܕܝܘܡ ܒܕܝܪܐ تقريباً 25 شخص. ܟܠ ܡܠܦܘܢܘ ܟܘ ܡܩܪܝ ܟܠ ܥܨܪܘ، ܟܠ ܡܠܦܘܢܘ، ܟܠ ܥܨܪܘ ܝܘܠܘܦܐ. ܘܬܠܘܬܘ ܫܓܘܠܐ ܝܢܐ ܗܪ ܟܐ ܒܕܝܪܘ. ܘܬܪܝ ܕܝܪܘ ܚܡܢ ܐܒܘܢܐ ܕܝܪܘ ܕܘܢܝܐ ܠܘܪܝܫ ܕܝܪܘ، ܐܚܪܢܐ ܐܒܘܢܐ ܕܝܪܘ ܨܠܝܒܐ. ܕܘ ܦܘܫ ܒܐܘܣܬܪܠܝܐ، ܘܩܘܪܐ ܠܗ ܫܘܢܐ ܕܘ. ܝܥܢܝ ܓܘ ܕܘܥܪ ܠܐ ܪܟܐ ܒܣ ܕܡܟܡܠ. ܝܐ ܫܪܗܝ ܠܐ ܒܢܕ ܡܝܢܐ ܕܘ. ܝܥܢܝ ܒܣ ܢܘܪܡܠ ܝܥܢܝ ܢܘܪܡܠ ܗܪ ܟܐ ܡܘܛܪܦ ܕܘ ܐܒܘܢܐ ܡܫܕܪ. ܘܟܡܐ ܕܝܪܐ ܝܘܬ؟ ܚܡܫ ܕܝܪܘ ܝܘܬ. ܘܒܩܪܝܬܐ ܒܣ ܦܐܫ ܚܕܘ ܦܝܪܐ ܣܒܬܘ ܗܝ ܣܝ ܡܛܝܘܠܢ ܠܪܟܐ ܠܝ ܕܝܪܘ، ܥܠ ܒܩܪܝܬܐ ܟܬ ܡܬܐ ܒܘܬܝ ܛܐܝ. ܐܬܝܘ ܗܝ ܣܝ ܠܪܟܐ ܦܝܫ ܪܟܐ ܒܕܝܪܘ. ܐܣܘܪܘܝܐ، ܐܣܠܚܘܝܐ ܕܟܢܝ ܐܘܡܠܬ ܡܙܒܢܘ ܝܘ ܐܘ ܐܝ ܕܪܒܘ؟ ܒܣ ܕܬܪܝ ܒܘܬܝ ܠܐ ܬܝܘ ܡܙܒܢܘ، ܐܚܪܢܐ ܟܠ ܡܙܒܢܝ ܘܙܒܢܝ. ܟܘܦܝܫܝ ܒܓܘ ܬܪܣ ܠܘܗܢܟܣܬܝ. ܒܒܘܠܘܛ ܗܢܝ. ܐܘܟܝ، ܐܘܟܝ، تمام. ܕܘ ܢܥܡܢ، ܒܘܪܢ، ܘܠܢ ܡܙܒܢܝ. ܗܢܟ ܬܢܝ ܡܙܒܢܝ. ܒܘܪܢ ܓܘܪܝܐ، ܒܘܪܢ. ܣܘܕ ܓܘܪܝܐ ܒܘܪܢ ܣܝ ܠܐ ܬܪܝ ܒܘܬܝ. ܐܚܪܢܐ ܟܠ ܡܙܒܢܝ ܘܡܠܬ ܘܙܝܢܐ ܦܝܩܝ. ܬܘܕܝ ܣܓܝ ܠܝܡܘ ܕܘܢ. ܒܫܠܡܐ، ܬܘܕܝ ܝܐ ܚܘܣܬܝ ܠܝܡܘ. ܗܘܠ ܕܝܪܘ ܚܪܝܬܐ ܐܢܝ ܕܘܟܬܐ ܚܪܝܬܐ ܚܘܙܝܢܐ ܚܕܘܕܐ ܒܝܣܢܝ. ܒܣܝܡܐ ܪܒܐ ܡܘܪܝܣ ܒܩܐ ܕܐܗܐ video، ܡܨܬ ܦܫܩܬ ܠܢ ܐܝܟܐ ܝܬܘܢ، ܐܗܐ ܡܘܕ ܥܘܡܪܐ ܝܠܗ، ܕܝܪܐ ܝܠܗ، ܡܘܕܝ ܝܠܗ ܕܚܕ ܟܠܗ ܬܠܝܚܐ؟ ܐܝܐ ܝܠܗ ܕܝܪܐ ܓܘ ܡܬܐ ܕܨܠܚ، ܒܣܘܪܬ ܟܐ ܐܡܪܝ ܠܗ ܫܝܠܘܚ. ܐܝܬ ܚܕ ܕܝܪܐ ܬܡܐ ܟܐ ܚܝܝ 25 ܦܪ̈ܨܘܦܐ ܓܘ ܕܝܪܐ، ܐܝܬ ܚܕ ܪܒܢ ܘܚܡܫܐ ܪܒܢܝܬ̈ܐ ܬܡܐ، ܘܐܝܬ ܐܢܫ̈ܐ ܦܠܚ̈ܐ ܟܐ ܦܠܚܝ ܓܘ ܕܝܪܐ. ܘܡܬܐ ܝܠܗ ܣܦܝܩܬܐ ܡܢ ܣܘܪ̈ܝܐ، ܐܚܟܝ ܚܕܐ ܒܟܬܐ ܦܝܫ ܗܘܐ ܠܗ ܓܘ ܡܬܐ، ܘܗܕܝܐ ܗܘ ܒܟܬܐ ܙܐ ܐܬܐ ܠܗ ܩܐ ܕܝܪܐ، ܘܐܝܬ 200 ܒܬܘ̈ܬܐ ܩܘܪ̈ܕܝܐ ܓܘ ܡܬܐ ܗܕܝܐ. ܐܘܟܝ. ܒܣܝܡܐ ܪܒܐ ܡܝܩܪܐ ܡܘܪܝܣ، ܩܐ ܕܐܗܐ ܐܓܪܬܐ ܐܚܪܝܬܐ ܩܕ ܐܡܝܪܐ ܠܘܟ ܓܘ ܚܘܪܙܐ ܕܐܘܕܝܘ، ܩܐ ܕܐܢ ܚܒܪ̈ܢܐ ܪܒܐ ܒܣܝܡ̈ܐ، ܩܐ ܚܘܒܘܟ، ܐܝܬܠܢ ܐܝܩܪܐ، ܐܝܬܠܢ ܫܘܗܪܐ، ܫܪܪܐ ܝܘܬ ܪܒܐ ܐܘܡܬܢܝܐ، ܪܒܐ ܟܫܝܪܐ، ܘܗܡܘܢܐ ܝܘܢ ܕܐܟܝ ܕܐܡܪܝ ܐܗܐ ܠܐ ܝܠܗ ܚܘܪܙܐ ܐܚܪܝܐ، ܡܢܕܪܫ ܒܬ ܬܦܩܚ ܘܡܢܕܪܫ ܒܬ ܗܘܝ ܠܢ ܚܘܪܙܐ ܫܦܝܪܐ ܘܒܣܦܪܐ ܝܘܚ ܥܠ video ܘܣܘܪ̈ܝܬܐ ܘܟܘ ܡܬܡܝܬ ܡܢ ܐܬܪܐ. ܒܠܒܐ ܚܕܝܐ، ܒܟܠ ܚܘܒܢ ܘܐܝܩܪܢ ܡܚܙܚ ܠܗܘܢ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܐܝܢܐ ܐܕܝܐ ܡܛܐ ܠܢ ܥܠ ܚܘܬܡܐ ܕܚܘܪܙܐ ܕܐܘܕܝܘ. ܐܝܬܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ ܩܕ ܝܬܘܢ ܥܡܢ، ܒܚܙܝܐ ܝܬܘܢ، ܒܫܡܥܐ ܝܬܘܢ. ܐܕܝܐ ܫܒܩܚ ܩܐ ܟܠܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ.